ຈາໂລກາທິປະຕິ ສັນປະຕິ ກັດອັນສາລີອັນ ທິວາລັນ ອາຍາຈາທາ ສັນຕິ ທາສັນຕາ ປະລາສາຄາສາຕິກາ ເທເສຕຸທຳມັງ ອະນຸກຳປິມັງປະສັງ ອິມັງທຳມະເທສະນັງ ພຸດທະບັນຍາຕັງ ສຸນາມິ. ສາທຸ ກັບລັດຕະນະນິມົນ ສາທຸ. ຂໍກາບພະສົງ ຂໍກາບໃຊ້ສຽງກ່າວທຳມະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພະມຸນີນາດເຈົ້າພະອົງໃດ ຜູ້ຊົງກະທຳກຳອັນກະທຳໄດ້ຍາກຢ່າງຍິ່ງ, ພະອົງຊົງສະຫຼະເວລາສັ່ງສົມອົບຮົມພະບາລະມີ ນັບໄດ້ຫຼາຍໂກຕິກັບເພື່ອປະໂຫຍດແກ່ຊາວໂລກ. ຂ້າພະເຈົ້າຂໍນ້ອມໄຫວ້ພະມຸນີນາດເຈົ້າພະອົງນັ້ນດ້ວຍສຽງເກົ້າ. ຂໍນ້ອມໄຫວ້ແດ່ພະທຳ ອັນເປັນທຳທີ່ພະມຸນີນາດເຈົ້າພະອົງນັ້ນບູຊາແລ້ວ, ເປັນທຳທີ່ນຳສັດຜູ້ເຖິງພ້ອມດ້ວຍວິຊາ ແລະ ຈະລະນະອອກຈາກທຸກ. ຂໍນອບນ້ອມແດ່ໝູ່ພະອະລິຍະສົງ ຜູ້ດຳລົງຢູ່ໃນມັກ ແລະ ຜົນ, ຜູ້ສົມບູນດ້ວຍຄຸນມີສິນເປັນຕົ້ນ. ຂໍຖວາຍຄວາມເຄົາລົບພະອາຈານແສງສະຫວ່າງ ເຈົ້າອະທິການວັດປ່າໂຊກຄຳແສນ, ຫົວໜ້າກຳມາທິການເຜີຍແຜ່ສິນລະທຳ ແລະ ປະຕິບັດທຳກຳມະຖານແຂວງຄຳມ່ວນ ດ້ວຍຄວາມເຄົາລົບຢ່າງສູງ. ຂໍນ້ອມນະມັດສະການພະເຖລານຸເຖລະ ຄູບາອາຈານ ເພື່ອນສາທຳມິກທຸກຮູບທຸກອົງ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດຕິທຳເໝິດສູ່ຜູ້ສູ່ຄົນທີ່ສະຫຼະເວລາມາຮ່ວມກັນຈະເລີນກຸສົນ ເນື່ອງໃນງານປະລິວາສະກຳປະຕິບັດທຳກຳມະຖານໃນຄ່ຳຄືນຂອງມື້ນີ້. ລຳດັບຕໍ່ໄປ ພວກເຮົາຮ່ວມກັນຟັງທຳດ້ວຍຄວາມເຄົາລົບ. ຈະຣັງ ວາ ຍະທິວາ ຕິດທັງ ນິສິນໂນ ອຸທະວາ ສະຍັງ ໂຍ ວິຕັກກັງ ວິຕັກເກຕິ ປາປະກັງ ເຄຫະນິສິຕັງ ກຸມມາຄັງ ປະຕິປັນໂນ ໂສ ໂມຫະເນເຍ ສຸມຸດຊິໂຕ ອະພາໂພຕາທິໂສ ພິກຂຸ ພຸດທຸງ ສຳໂພທິມຸດຕະມັງ. ໂຍ ຈະຣັງ ວາ ປິຕິດທັງ ວາ ນິສິນໂນ ອຸທະວາ ສະຍັງ ວິຕັກກັງ ສະມະຍິນຕະວານະ ວິຕັກກູປະສະມາລາໂຕ ພະໂພ ໂສຕາທິໂສ ພິກຂຸ ພຸດທຸງ ສຳໂພທິມຸດຕະມັງ. ຄາຖານີ້ພະສຳມາສຳພຸດທະເຈົ້າໄດ້ຕັດໄວ້ໃນຄຳພີອັງຄຸດຕະລະນິກາຍ ຈະຕຸກກະນິບາດ. ແຕ່ກ່ອນອື່ນໝົດ ກ່ອນຈະໄດ້ອະທິບາຍຂະຫຍາຍຄວາມຂອງພຸດທະພົດ ເບື້ອງຕົ້ນກໍຂໍອະນຸໂມທະນາບຸນນຳທາງຄະນະຄູບາອາຈານ ທີ່ເປັນພະອາຈານກຳ ແລະກະຕະຫຼອດເຖິງຄູບາອາຈານທີ່ປະພຶດປະລິວາດ ປະພຶດມານັດ ຕະຫຼອດເຖິງຍາດໂຍມໝົດສູ່ຜູ້ສູ່ຄົນ ບໍ່ວ່າຈະບ້ານໃກ້ບ້ານໄກ ໄດ້ເສຍສະຫຼະມາຮ່ວມກັນ ປາລົບກຸສົນ ເພື່ອທີ່ຈະໄດ້ ໃຫ້ເປັນທີ່ເພິ່ງຂອງຕົນເອງທັງໃນໂລກນີ້ ແລະ ໂລກໜ້າ. ງານໃດງານໜຶ່ງກໍຕາມ ຄົນຫຼາຍແບບນີ້ນີ້ນະ ສິ່ງທີ່ສຳຄັນທີ່ສຸດກໍຄືສະບຽງເນາະ ແມ່ນບໍ່? ຍາດໂຍມໜອງບົກນີ້ ໂອ້ຍ ມີກຳລັງດີ ກຳລັງສັດທາດີ ອຸປະຖຳຄ້ຳຊູຄູບາອາຈານໄດ້ດີ. ອັນນີ້ກໍໜ້າຊື່ນຊົມ ໜ້າອະນຸໂມທະນານຳ ຖືວ່າໄດ້ເປັນແຮງຂັບເຄື່ອນ ເປັນແຮງຂັບເຄື່ອນງານພຸດທະສາສະໜາ. ໄດ້ໂອ້ໄດ້ລົມ ອາດຕະມາພາບເອງນີ້ນະ ໄດ້ໂອ້ໄດ້ລົມກັບອາຈານແສງເພິ່ນຫຼາຍເທື່ອ ກໍເຫັນປະຕິປະທາຂອງເພິ່ນໃນການທີ່ຢາກຈະເຜີຍແຜ່ທຳມະຄຳສອນ ຢາກຈະພາລູກເຕົ້າສິດຮຽນ ບໍ່ວ່າຈະເປັນພະສົງສາມະເນນ ບໍ່ວ່າຈະເປັນຄາລະວາດຍາດໂຍມ ຂົນຂວາຍໃນການຈະເລີນກຸສົນ. ຈະບອກວ່າບໍ່ໄດ້ຢູ່ບໍ່ໄດ້ເຊົາກໍແມ່ນເນາະ. ແຕ່ລະປີ ແຕ່ລະປີເພິ່ນກໍພາຄູບາອາຈານຈັດງານປະລິວາສະກຳ ຊຳລະສິນໃຫ້ພະເຈົ້າພະສົງສາກ່ອນ. ຫຼັງຈາກຊຳລະສິນໃຫ້ພະເຈົ້າພະສົງແລ້ວ ກໍພາອອກໄປເດີນຈາລິກຝຶກຫັດຂັດເກົາ ຈາກສະຖານທີ່ນີ້ໄປສະຖານທີ່ນັ້ນ. ອອກຕົນຍາດໂຍມກໍໄດ້ໂອກາດຮ່ວມເດີນທາງ ໄດ້ໂອກາດເຮັດບຸນໃຫ້ທານ ອຸປະຖຳຄ້ຳຊູ ມີແຕ່ບຸນເທົ່ານັ້ນເລີຍທີ່ເກີດຂຶ້ນ. ຄົນທີ່ເສຍສະຫຼະແບບນີ້ບໍ່ຄ່ອຍມີເດ້ຍາດໂຍມ. ບ້ານໜຶ່ງເມືອງໜຶ່ງນີ້ ຈະມີຜູ້ໜຶ່ງນີ້ຫາຍາກ ຍາກ ໂດຍສະເພາະຄືອາຈານເພິ່ນນີ້ເນາະ ຍ່າງແຕ່ລະເທື່ອກໍ 40 ມື້ 50 ມື້. ມື້ນັ້ນປີກາຍເນາະ ຖືກເພິ່ນຍ່າງ ອາຈານກໍລົງມາພໍດີ ກໍໄປຮ່ວມງານ ໄປເທດ ເພິ່ນກໍມາເທດງານດຽວກັນ ກໍເລີຍຖາມວ່າ ໄປຈັ່ງໃດມາຈັ່ງໃດອາຈານ? ໂອ້ຍ ຍ່າງມາບໍ່ຄັນໄດ້ພັກຊ້ຳວ່າຊັ້ນ ຍ່າງມາຮອດຄ່ຳບໍ່ຄັນໄດ້ພັກ ກໍຂຶ້ນລົດມາເລີຍເດ ມາເທດຊັ້ນ. ໂອ້ ເສຍສະຫຼະເນາະ. ຄົນທີ່ເສຍສະຫຼະນີ້ນະ ຫາຍາກຢູ່. ຄົນທີ່ເສຍສະຫຼະນີ້ຫາຍາກ ຍາກ. ຄັນມີລະຕ້ອງຮັກສາໄວ້ເດ້ ຢ່າອອກຮີບເດີ. ຄັນມີລະຕ້ອງຮັກສາໄວ້. ຄົນແບບນີ້ມີໜ້ອຍນະ ມີໜ້ອຍ. ແຕ່ລະງານ ແຕ່ລະງານຈະມີຈະເກີດຂຶ້ນໄດ້ນີ້ນະ ເອົາແຫຼະ ຍາດໂຍມມີສ່ວນຮ່ວມສຳຄັນຫຼາຍກໍຈິງເດ້. ຄູບາອາຈານອົງອື່ນໆມີສ່ວນຮ່ວມສຳຄັນຫຼາຍກໍຈິງ, ແຕ່ຖ້າຫາກບໍ່ມີຄົນຕົ້ນເລື່ອງ, ອາດຕະມາໃຊ້ຄຳວ່າຄົນຕົ້ນເລື່ອງກໍຄືຜູ້ຄິດກ່ອນ, ຄິດວ່າເຮັດແນວໃດເນາະ ຄູບາອາຈານຈະໄດ້ຈະເລີນກຸສົນ, ອອກຕົນຍາດໂຍມຈະໄດ້ເຮັດບຸນກຸສົນນຳ. ຄິດແລ້ວກໍລົງມືເຮັດ, ລົງມືກະທຳ, ຊັກຊວນອວນຕ້ານຜູ້ນີ້ແດ່ຜູ້ນັ້ນແດ່. ກ່ອນຈະເປັນງານຂຶ້ນມາໄດ້ບໍ່ທຳມະດາ. ກະໜ້າອະນຸໂມທະນານຳເພິ່ນ, ກະຂໍອະນຸໂມທະນານຳທ່ານອາຈານເພິ່ນກ່ອນໃນສ່ວນເບື້ອງຕົ້ນ. ເນື່ອງຈາກມື້ນີ້ເຮົາປາລົບງານປະລິວາສະກຳ ແລະ ປະຕິບັດທຳກຳມະຖານ. ແລ້ວກໍຂໍເວົ້າໜ້ອຍໜຶ່ງກໍແລ້ວກັນເນາະ, ເລື່ອງປະລິວາສະກຳ ຄູບາອາຈານກໍຮູ້ໝົດແລ້ວແຫຼະ, ແຕ່ກໍເວົ້າເກີ່ນໜ້ອຍໜຶ່ງ. ຄຳວ່າປະລິວາສະກຳ ປະລິວາສະກຳນີ້ນະ ຄືອີ່ຫຍັງ? ປະລິວາສະກຳກໍຄື ກຳຄືການເຂົ້າໄປກຳນົດແລ້ວຢູ່. ກຳນົດແລ້ວຢູ່, ຢູ່ອີ່ຫຍັງລະ? ຢູ່ປະພຶດໃຫ້ສົມຄວນແກ່ສິ່ງທີ່ຕົວເອງໄດ້ກະທຳນະ, ເອີ້ນວ່າປະລິວາສະກຳ. ເວົ້າສະເພາະຄູບາອາຈານເນາະ, ຖ້າຫາກວ່າມີໂທດຢ່າງໃດຢ່າງໜຶ່ງ ທີ່ຕ້ອງໄດ້ແກ້ໄຂຄືນ, ມີການກະທຳຜິດພາດໄປແລ້ວ, ປົກປິດໄວ້ຈັກລາຕີ, ປົກປິດໄວ້ 3 ລາຕີ 5 ລາຕີ 10 ລາຕີບໍ, ກໍຕ້ອງຢູ່ປະລິວາດສ່ຳຫັ້ນ. ຫາກບາງຄົນປົກປິດເປັນເດືອນເປັນປີ ກໍຕ້ອງຢູ່ປະລິວາດເປັນເດືອນເປັນປີ, ແລ້ວກໍຄ່ອຍມາຢູ່ມານັດ. ມານັດ ມານັດແປວ່າຫຍັງ? ມານັດນີ້ນະ ມານັດຕະຈາລິກະ ເຮົາບັງເອີນກັນມື້ກີ້ນີ້ ໄດ້ຍິນອາຈານເພິ່ນເວົ້ານະ, ແປວ່າຜູ້ປະພຶດ ຜູ້ປະພຶດໃຫ້ຄົນອື່ນນອບນ້ອມ ຫຼື ປະພຶດເພື່ອນອບນ້ອມ. ມານັດຕະຈາລິກະນີ້ນະ ເພື່ອໃຫ້ສົງເຫັນວ່າເໝາະສົມແລ້ວ ຈຶ່ງຈະໄດ້ອັບພານະກຳໃຫ້ ແລ້ວກະພົ້ນຈາກໂທດ ເປັນຜູ້ມີສິນບໍລິສຸດ. ເມື່ອເປັນຜູ້ມີສິນບໍລິສຸດແລ້ວ, ການປະພຶດສິນປະຕິບັດທຳ, ການຈະເລີນສະມາທິ, ຈະເລີນປັນຍາ ມັນກະໄດ້ດີຍິ່ງຂຶ້ນ. ຄູບາອາຈານນີ້ບໍ່ເໝືອນຄາລະວາດຍາດໂຍມເດ້. ຄາລະວາດຍາດໂຍມນີ້ນະ ມີສິນຫ້າຂໍ້ ແມ່ນບໍ່? ສິນຫ້າຂໍ້ເອງ. ແຕ່ຄູບາອາຈານມີເທົ່າໃດ? ພອກຫຼັງ ພອກຂວັນ ມີເທົ່າໃດຄູບາອາຈານນີ້ນະ? ເຮົາມັກໄດ້ຍິນວ່າ 227 ແມ່ນບໍ່? ແຕ່ຄວາມຈິງແລ້ວສິນຂອງພະພິກຂຸນີ້ນະ ຫຼາຍພັນຂໍ້. ພຽງແຕ່ວ່າມາໃນປາຕິໂມກທີ່ຕ້ອງຍົກຂຶ້ນສູ່ອຸເທດ ສວດ ອຸເທດແປວ່າສວດ ທຸກເຄິ່ງເດືອນ ມາ 220 ຂໍ້ ແລະ ອະທິກະລະນະສະມະຖະ ວິທີການລະງັບອະທິກອນ ກ່ຽວກັບສິກຂາບົດ ກ່ຽວກັບສັງຄະກຳເປັນຕົ້ນຂອງເພິ່ນອີກເຈັດ ລວມເປັນ 227 ນີ້ ທີ່ຕ້ອງມາສວດໃຫ້ກັນຟັງທຸກເຄິ່ງເດືອນ. ອັນນັ້ນມາໃນປາຕິໂມກ. ເພິ່ນເອີ້ນປາຕິໂມກນີ້ວ່າມາຕິກາ ແປວ່າແມ່ບົດ. ເໝືອນກັບພວກເຮົາໄປຮຽນໜັງສືເນາະ, ພວກເຮົາຮຽນໜັງສືມັນກໍບົດທີ 1 ບົດທີ 2 ບົດທີ 3 ໄປ. ແຕ່ວ່າບົດໜຶ່ງມັນມີຈັກຂໍ້ລະ? ອາດຈະມີ 10 ຂໍ້ 10 ຂໍ້ ແລ້ວກໍ 1.1 1.2 .3.4 ໄປອີກ ແມ່ນບໍ່? ມີຂໍ້ ກ ຂໍ້ ຂ ຂໍ້ ຄ ໄປອີກ. ໂອ້ຍ ຫຼາຍ ຫຼາຍເຫຼືອເກີນເນາະ. ໃນຄຳພີວິສຸດທິມັກ ເພິ່ນກ່າວໄວ້ວ່າ ສິນທີ່ພະພຸດທະເຈົ້າຕັດໄວ້ນີ້ນະ ຫາກໄລ່ໃຫ້ຄົບທຸກຂໍ້ນີ້ນະ ຈື່ເດີ ບາງເທື່ອຊິຖືກເລກເດີ 91,805,036,000 ຂໍ້. ອີກຮອບໜຶ່ງເດີ 91,805,036,000 ຂໍ້. ຄັນເວົ້າເປັນໂກດແລ້ວແມ່ນ 9,000 ໂກດຂໍ້. ໜ້ອຍຫຼືຫຼາຍ ພໍ່ແມ່ອອກວ່າ? ຄັນແຍກເດ້ ແຍກມາ ຕ້ອງສົມມຸດປາລາຊິກະ ອາການນີ້ ອາການນັ້ນ ອາການນີ້ ອາການນັ້ນ ແຍກອອກໄປ ຫຼາຍ. ພໍ່ແມ່ອອກຮັກສາສິນຫ້າຂໍ້ນີ້ກໍຍັງຍາກແລ້ວແມ່ນບໍ່? ອັນນີ້ຄູບາອາຈານ ສິນເປັນຫຼາຍພັນຂໍ້ ຈະຮັກສາໃຫ້ສົມບູນນີ້ ໂອ້ຍ ເປັນເລື່ອງຍາກເນາະ. ຄັນວ່າສະຕິສຳປະຊັນຍະເອົາບໍ່ຢູ່ແທ້ໆ ກະບໍ່ພົ້ນຈາກໂທດໄດ້. ອັນນີ້ເວົ້າໃຫ້ຟັງກ່ອນວ່າມັນຕ່າງຈາກຍາດໂຍມ. ຄັນຊັ້ນເນາະ ສິນຂອງພະນີ້ມັນຈຶ່ງມີຢູ່ສາມຂັ້ນໃຫຍ່ໆ ມີຢູ່ທັງໝົດເຈັດກອງ ປາລາຊິກ ສັງຄາທິເສດ ທຸນລັດໄຈ ປາຈິດຕີ ປາຕິເທສະນີຍະ ທຸກກົດທຸບພາສິດ. ແຕ່ແບ່ງເປັນສາມປະເພດເນາະ. ປະເພດທີໜຶ່ງຄື ອາບັດໜັກທີ່ແກ້ໄຂບໍ່ໄດ້. ປະເພດທີສອງ ອາບັດໜັກທີ່ແກ້ໄຂໄດ້. ປະເພດທີສາມ ອາບັດເບົາ. ມີວິທີການອອກຕ່າງກັນ. ວິທີການອອກຈາກອາບັດນີ້ ອາບັດທີ່ແກ້ໄຂບໍ່ໄດ້ເລີຍກໍຄືປາລາຊິກ ຕ້ອງສິກຂາລາເພດຢ່າງດຽວ ຫຼື ປະຕິຍານຕົນເອງເປັນສາມະເນນ. ຄັນຜູ້ໃດບໍ່ຢາກສິກເປັນຄະລືຫັດ ກະໄປປະຕິຍານຕົນເອງເປັນສາມະເນນ ກໍຈະກາຍເປັນສາມະເນນໄປ ບໍ່ຂວາງກັ້ນສະຫວັນນິບພານບາດນີ້. ນີ້ວິທີການອອກຈາກອາບັດປາລາຊິກ. ຄັນຍັງບໍ່ສິກຂາລາເພດຕາບໃດ ມີຕົວພ້ອມວີຊາແລ້ວ ຈະໄປນະລົກ ຈະໄປນະລົກ. ພະພຸດທະເຈົ້າເວົ້າໄວ້ແບບນີ້ເດ້ ພິກຂຸທັງຫຼາຍ, ຄະຕິຂອງບຸກຄົນຜູ້ທຸສິນມີຢູ່ສອງຢ່າງ, ໜຶ່ງ ນະລົກ, ສອງ ກຳເນີດເດຍລະສານ. ບໍ່ວ່າພະ ບໍ່ວ່າໂຍມເດ້ນີ້ ຄັນທຸສິນກໍນີ້ແຫຼະທີ່ໄປ ທີ່ໄປ. ອັນນີ້ອອກຈາກອາບັດປາລາຊິກ ຄືຕ້ອງສິກຂາລາເພດ. ອອກຈາກອາບັດສັງຄາທິເສດບາດນີ້ ຕ້ອງປະພຶດວຸດຖານະຄາມິນີ ກໍໝາຍເຖິງການປະພຶດປະລິວາດມານັດອັບພານ ອອກຈາກອາບັດເປັນຜູ້ບໍລິສຸດໄດ້ເນາະ. ສ່ວນອາບັດນອກນີ້ ທຸນລັດໄຈ ປາຈິດຕີ ປາຕິເທສະນີຍະ ທຸກກົດທຸບພາສິດ ເອີ້ນວ່າເທສະນາຄາມິນີ ຕ້ອງແລ້ວໄປສະແດງອາບັດ ກະ ພົ້ນ ຄຳວ່າພົ້ນຄືບໍ່ຂວາງກັ້ນສະຫວັນນິບພານ, ແຕ່ວ່າກຳທີ່ເຮັດຜ່ານໄປ ມັນບໍ່ເຄີຍເວັ້ນເຮົາເດ້. ສົມມຸດອາດຕະມານີ້ເນາະ, ອາດຕະມາໄປຂ້າສັດ, ອາດຕະມາຕ້ອງອາບັດປາຈິດຕີ, ໄປສະແດງອາບັດກະຫາຍອາບັດນະ, ແຕ່ກຳຊົ່ວຫາຍບໍ່? ກຳຊົ່ວກໍຈະພາອາດຕະມາໄປນະລົກຄືເກົ່າ, ມັນໄດ້ໂອກາດຂຶ້ນມາ. ຕ່າງກັນແຕ່ວ່າຫຼັງຈາກສະແດງອາບັດແລ້ວ ບໍ່ຂວາງກັ້ນສະຫວັນນິບພານ. ສະນັ້ນ ການປະພຶດປະລິວາສະກຳເປັນຕົ້ນ ກໍຄືບາງເທື່ອອາດຈະພາດພັ້ງໄປ, ກໍຢາກຈະຊຳລະຕົນເອງໃຫ້ເປັນຜູ້ມີສິນບໍລິສຸດ ຕາມທຳຕາມວິໄນທີ່ພະພຸດທະເຈົ້າຕັດໄວ້. ພະພຸດທະເຈົ້າຕັດແບບນີ້ວ່າ ບຸກຄົນໃດເຫັນໂທດໂດຍຄວາມເປັນໂທດແລ້ວ ກະທຳຄືນຕາມທຳ, ນີ້ຄືເປັນຄວາມຈະເລີນງອກງາມໃນທຳວິໄນນີ້. ເຫັນໂທດໂດຍຄວາມເປັນໂທດແລ້ວກະທຳຄືນຕາມທຳ, ກໍຈະຈະເລີນງອກງາມໃນທຳວິໄນນີ້. ຜູ້ເຖົ້າເພິ່ນເວົ້າໄວ້ດີເດ້, ເພິ່ນບອກວ່າ ເປັນພະສົງຊົງສິນສ້າງ, ຢ່າປ່ອຍວາງຄຳຖືສວດ, ຢ່າພຽງບວດແລ້ວຫົ່ມຜ້າພະລາສ້າງອອກຮ່າງບຸນ. ມີຕົ້ນທຶນບວດມາແລ້ວ ໃຫ້ຖືແນວຄຳສອນສັ່ງ. ຜູ້ວາງຜັງພຸດໂທເຈົ້າ ເອົາທຳທ່ານນັ້ນຍຶດຖື. ບິນທະບາດຊຸມື້ ສິນບໍ່ຖືບາບກຳໄລ. ໃຜທາງໃດຊິກາບເຈົ້າ ເຮົາບໍ່ສ້າງໃຫ້ເພິ່ນຕາມ. ຜູ້ເຖົ້າເພິ່ນເວົ້າໄວ້ດີໆເນາະ. ເປັນພະສົງຊົງສິນສ້າງ ຢ່າປ່ອຍວາງຄຳຖືສວດ. ໝາຍເຖິງວ່າຢ່າປ່ອຍວາງການສຶກສາທຳມະຄຳສອນ, ຢ່າປ່ອຍວາງການສຶກສາທຳມະວິໄນເດີ້. ຢ່າແຄ່ບວດແລ້ວຫົ່ມຜ້າພະລາສ້າງອອກຮ່າງບຸນ. ບວດມາບໍ່ເຮັດອີ່ຫຍັງ, ບໍ່ປະພຶດສິນ, ບໍ່ປະຕິບັດທຳ, ບໍ່ສຶກສາຫາຄວາມຮູ້ໃນທຳໃນວິໄນ, ບໍ່ຈະເລີນກຸສົນຂໍ້ຕ່າງໆ, ຂໍ້ວັດປະຕິບັດທີ່ຄວນເຮັດຕໍ່ພໍ່ແມ່ຄູບາອາຈານບໍ່ສົນເລີຍ. ອັນນີ້ເອີ້ນວ່າປ່ອຍວາງຄຳຖືສວດ. ຢ່າພຽງບວດແລ້ວຫົ່ມຜ້າເດີ້ ເພິ່ນວ່າ, ພະລາສ້າງອອກຮ່າງບຸນ, ບຸນບໍ່ສ້າງເລີຍບໍ່ໄດ້ເດ້. ມີຕົ້ນທຶນບວດມາແລ້ວ ໃຫ້ຖືແນວຄຳສອນສັ່ງ. ຜູ້ວາງຜັງພຸດໂທເຈົ້າ ເອົາທຳທ່ານນັ້ນຍຶດຖື. ຕົ້ນທຶນດີໆ, ຫຼາຍໆຄົນຫັ້ນນະ ຢາກບວດບໍ່ໄດ້ບວດ, ອົງປະກອບບໍ່ພ້ອມບາງຄົນນະ. ບາງຄົນເປັນຜູ້ຍິງຢາກບວດແບບນີ້ ມັນບວດບໍ່ໄດ້ເນາະ. ບາງຄົນພິກົນພິການບວດບໍ່ໄດ້. ບາງຄົນມີພາລະວຽກງານການສ້າງ ລ້ຽງຄອບລ້ຽງຄົວ ບວດບໍ່ໄດ້. ແຕ່ນີ້ຄູບາອາຈານທີ່ມານັ່ງນຳກັນຢູ່ນີ້ ມີຕົ້ນທຶນລະ ເປັນຜູ້ຊາຍ 100% ມີສັດທາອີກ ອອກບວດ ທີ່ເອີ້ນວ່າມີຕົ້ນທຶນບວດມາແລ້ວ ໃຫ້ຖືແນວຄຳສອນສັ່ງເດີ້. ຜູ້ວາງຜັງພຸດໂທເຈົ້າ ເອົາທຳທ່ານນັ້ນຍຶດຖື. ຜູ້ໃດວາງຜັງເອົາໄວ້ນີ້? ພະພຸດທະເຈົ້າແມ່ນບໍ່? ພະພຸດທະເຈົ້າວາງຜັງເອົາໄວ້ແລ້ວ, ເຈົ້າຕ້ອງສຶກສາທຳມະ, ຕ້ອງສຶກສາວິໄນເດີ້. ຫາກເຈົ້າຢາກໄປເປັນຄູບາອາຈານຄົນອື່ນ, ເຈົ້າຕ້ອງມີພັນສາ 10 ຂຶ້ນໄດ໋. ຕ້ອງຊົງປາຕິໂມກທັງສອງ, ພິກຂຸປາຕິໂມກ ທີ່ເຮົາເອີ້ນວ່າ 227, ພິກຂຸນີປາຕິໂມກ 311 ສິກຂາບົດ ຕ້ອງທ່ອງຂຶ້ນໃຈໄດ໋. ຊົງຈຳໄວ້ໄດ້, ວິນິດໄສໄດ້ດີ, ຮູ້ວ່າມັນເປັນອາບັດໜັກ ອາບັດເບົາ ເປັນຕົ້ນ. ກຳມະຖານເຈົ້າຕ້ອງຮູ້ວ່າປະຕິບັດແບບໃດຈົນບັນລຸອະລະຫັນໄດ້. ພະສູດຕ້ອງທ່ອງຈຳໄດ້, ເອົາໄປເທດໄດ້. ຄາຖາມັກ ວິທີການເວົ້າການກ່າວສົນທະນາກັບຍາດໂຍມ ຕ້ອງໄດ້ສຶກສາ, ຕ້ອງໄດ້ສຶກສາ. ວິພັງທັງສອງອີກ, ເລື່ອງລາວກ່ອນຈະເກີດການບັນຍັດສິກຂາບົດ ຕ້ອງທ່ອງໝົດ, ຕ້ອງຈື່ໝົດເລີຍ. ຮູ້ຈັກກຳນ້ອຍກຳໃຫຍ່ພ້ອມ. ສັງຄະກຳປະເພດນີ້ເຮັດແນວໃດ? ອະປະໂລກະນະກຳເຮັດແນວໃດ? ຍັດຕິກຳເຮັດແນວໃດ? ຍັດຕິທຸຕິຍະກຳເຮັດແນວໃດ? ຍັດຕິຈະຕຸດຖະກຳເຮັດແນວໃດ? ປະລິວາດເຮັດແນວໃດ? ມານັດເຮັດແນວໃດ? ອັບພານເຮັດແນວໃດ? ປະວາລະນາເຮັດແນວໃດ? ອຸປະສົມບົດເຮັດແນວໃດ? ສວດສີມາເຮັດແນວໃດ? ຕ້ອງຮູ້ໝົດແບບນີ້. ອັນນີ້ເອີ້ນວ່າຜູ້ວາງຜັງ, ເພິ່ນວາງໄວ້ແລ້ວ ພະພຸດທະເຈົ້າ. ອ້າວ ຄັນເຈົ້າບໍ່ຢາກໄປເປັນອາຈານຄົນດອກ, ຢາກໄປຢູ່ອົງດຽວໄດ້, ເຈົ້າຕ້ອງທ່ອງປາຕິໂມກທັງສອງຈົບ, ເຂົ້າໃຈວິນິດໄສໄດ້. ຄຳວ່າປາຕິໂມກທັງສອງກໍຄື ພິກຂຸ 227 ນັ້ນແຫຼະ, ພິກຂຸນີ 311 ນັ້ນແຫຼະ, ພ ພັນສາ 5 ຂຶ້ນໄປພ້ອມ, ທ່ອງພະສູດສີ່ພະນະວານ 32,000 ຄຳ ທ່ອງໃຫ້ໄດ້ ໃຫ້ຈື່ພ້ອມ ວິນິດໄສໄດ້ພ້ອມ. ຄາຖາມັກຕ້ອງຮຽນ ອະນຸໂມທະນາຄາຖາ ການເທດ ການອະນຸໂມທະນາຄາຖາ ເວລາຍາດໂຍມມາເທດໃນງານມົງຄົນ ອະວະມົງຄົນຕ້ອງເປັນ. ກຳມະຖານຂໍ້ໃດຂໍ້ໜຶ່ງ ສົມມຸດຈະຈະເລີນອານາປານະສະຕິ ຕ້ອງຮຽນອານາປານະສະຕິຕັ້ງແຕ່ເລີ່ມຕົ້ນຈົນຮອດຂັ້ນຕອນການບັນລຸອະລະຫັນແຫຼະ. ສັງຄະກຳກໍຕ້ອງຮູ້ຄືກັນ. ໂອ້ ຍາກບໍ່ພວກເຮົາວະ? ຄັນເຮົາໄດ້ຕາມທີ່ຜູ້ວາງຜັງເພິ່ນວາງໄວ້ ໂອ້ຍ ຄືຊິດີເບິດເດ້ນີ້ ແຕ່ລະອົງ ແຕ່ລະອົງ ແມ່ນບໍ່? ແຕ່ວ່າເຮົາກໍຕ້ອງພະຍາຍາມນັ້ນແຫຼະ ບໍ່ພະຍາຍາມບໍ່ໄດ້ເປັນອາບັດພ້ອມ. ພະອົງເລີຍບອກວ່າ ຜູ້ວາງຜັງພຸດໂທເຈົ້າເອົາທຳທ່ານນັ້ນຍຶດຖື ບິນທະບາດຊຸມື້ ສິນບໍ່ຖືບາບກຳໄລ ໃຜທາງໃດຊິກາບເຈົ້າ ເຮົາບໍ່ສ້າງໃຫ້ເພິ່ນຕາມ. ໄປບິນທະບາດ ຍາດໂຍມກໍຖວາຍດ້ວຍສັດທາ ຕະໝອບຕອບຂາໃສ່ເດ້ ອາດຕະມາບາງທີສຽວໆຢູ່ເດ້ ພໍແມ່ອອກກໍຕ້ອນຮັບຂັບສູ່ເນາະ ຂໍລ້າງຕີນແດ່ອາຈານ ຂໍເຊັດຕີນແດ່ ໂອ້ຍ ສຽວຈັ່ງໃດຢູ່ບຸ. ພະພຸດທະເຈົ້າເວົ້າແບບນີ້ເດ້ ແມ່ອອກ ຮິບເດີ ພິກຂຸທັງຫຼາຍ ການທີ່ບຸກຄົນຍິນດີໃນການກາບໄຫວ້ ໃນການກະທຳສາມີຈິກຳຂອງອຸບາສົກອຸບາສິກາທີ່ເຂົາກາບໄຫວ້ ກະທຳສາມີຈິກຳດ້ວຍຄວາມເຄົາລົບ ດ້ວຍຄວາມສັດທາ ເອົາເຊືອກໜັງມາຖູ ຖູຈາກໜັງເຂົ້າໄປເຖິງຊີ້ນ ເຖິງເອັນ ເຖິງກະດູກ ຮອດເຍື່ອໃນກະດູກ ຫຼືເອົາຫອກແຫຼມໆຄົມໆ ທີ່ທານ້ຳມັນຢ່າງດີມາສຽບເຂົ້າໂຕຢູ່ຕະຫຼອດເປັນຮ້ອຍໆເຫຼັ້ມ ດີກ່ອນຍິນດີການກາບໄຫວ້ ການກະທຳສາມີຈິກຳຂອງຄົນທີ່ເຂົາເຮັດດ້ວຍສັດທາ. ໂອ້ ມັນສຽວຢູ່ເດນີ້ເນາະ. ເຂົາຖວາຍເຂົ້າປາອາຫານ ບາງເທື່ອຜົວເຂົາບໍ່ໄດ້ກິນດອກແບບນີ້ ອາຫານແບບນີ້ຫັ້ນນະ. ບາງເທື່ອລູກເຂົາບໍ່ໄດ້ກິນດອກ ເຂົາຍັດຍຽດໄປໃຫ້ພະ ບໍ່ເອີ້ນວ່າຍັດຍຽດດີກວ່າ ເອີ້ນວ່າຈຽດໄປຖວາຍພະ. ເຮືອນເຂົາກິນແຈ່ວບາງເທື່ອ ເຂົາໃຫ້ດ້ວຍສັດທາ. ພະພຸດທະເຈົ້າບອກວ່າ ບໍລິໂພກກ້ອນເຫຼັກທີ່ເຂົາເຜົາໄຟຮ້ອນໆແດງໆຫັ້ນຍັງດີກວ່າ ຫາກເຈົ້າເປັນຜູ້ທຸສີນ ມີທຳອັນຕ່ຳຊາມນີ້ນະ ບໍ່ແມ່ນສະມະນະ ບໍ່ແມ່ນຜູ້ປະພຶດພົມມະຈັນ ປະຕິຍານວ່າເປັນສະມະນະ ເປັນຜູ້ປະພຶດພົມມະຈັນ ເປັນຜູ້ເນົ່າໃນພາຍໃນ ເປັນຜູ້ປຽກຊື້ນດ້ວຍກາມລາຄະທັງຫຼາຍ. ກິນກ້ອນເຫຼັກແດງນັ້ນດີກວ່າ ເພິ່ນວ່າ. ໂອ້ ບໍ່ງ່າຍເດ້ນີ້ນະ. ນີ້ ຜູ້ເຖົ້າເພິ່ນກໍເລີຍບອກວ່າ ບິນທະບາດຊຸມື້ ສິນບໍ່ຖືບາບກຳໄລເດີ. ໃຜທາງໃດລະຊິກາບເຈົ້າ ເຮົາບໍ່ສ້າງໃຫ້ເພິ່ນຕາມ. ສິນກໍບໍ່ຮັກສາ ພາວະນາກໍບໍ່ຈະເລີນ ທຳມະຄຳສອນບໍ່ເອົາຈິດໃສ່ໃຈນຳ ກຸສົນບໍ່ສ້າງ ຢາກໃຫ້ແຕ່ໝູ່ມາກາບໄຫວ້ສັກກາລະບູຊາ ບໍ່ໄດ້. ຂະໜາດຄູບາອາຈານເພິ່ນນີ້ ເພິ່ນກໍຕ້ອງການຄວາມບໍລິສຸດເດ້ຍາດໂຍມ. ມີແມ້ແຕ່ສິນຂໍ້ດຽວທີ່ຜິດຢູ່ນະ ດຽວນີ້ນະ ຍັງບໍ່ແກ້ໄຂກໍເຂົ້າເຖິງອະບາຍທຸກຄະຕິວິນິບາດໄດ້. ຫາກຜູ້ໃດເຄີຍໄດ້ຍິນເລື່ອງຂອງກາລະ ຂໍອະໄພ ເອລະກະປັດຕະນາຄະລາດ ແມ່ນບໍ່? ໄປເດັດໃບໄຂ່ນ້ຳໃຫ້ຂາດ ຂີ່ເຮືອໄປ ຄິດວ່າ ໂອ້ຍ ມັນເປັນອາບັດເລັກນ້ອຍ ຢ່າມັນເຖາະ ບໍ່ເປັນຫຍັງດອກ ວ່າຊັ້ນ. ເພິ່ນກໍໄປປະຕິບັດທຳ 20,000 ປີ. ສະໄໝພະພຸດທະເຈົ້າພະນາມວ່າກັດສະປະ 20,000 ປີເດ້ອາຍຸຄົນນະ ປະຕິບັດທຳຕະຫຼອດ 20,000 ປີນະ. ບາດຕອນໃກ້ຕາຍມາໝົດເລີຍ ອັນສິ່ງທີ່ຕົວເອງເຮັດໄວ້ ແຄ່ໄປເດັດໃບໄຂ່ນ້ຳຊື່ໆເດ້ ຕາຍໄປເກີດໃນອະບາຍ ໄປເກີດເປັນພະຍານາກ ກໍຍັງດີຢູ່ເນາະ ບໍ່ໄດ້ເຂົ້າເຖິງນະລົກຫັ້ນນະ ແຕ່ໝົດໂອກາດບັນລຸທຳ. ເຫັນບໍ່? ຄູບາອາຈານເພິ່ນກໍເລີຍພະຍາຍາມທີ່ຈະລະລຶກເຖິງສິ່ງທີ່ຕົວເອງມັນພາດໄປນີ້ນະ ແລ້ວກໍມາພະຍາຍາມແກ້ໄຂ ປັບປຸງ ແກ້ໄຂ ປ່ຽນແປງ. ແຕ່ວ່າການອອກຈາກອາບັດນີ້ມັນຕ້ອງໄດ້ມີອາໄສສົງຊ່ອຍ ສັງຄາທິເສສະ ເອີ້ນວ່າສັງຄາທິເສດເນາະ ແປວ່າກຳທີ່ ຫຼືອາບັດທີ່ຕ້ອງອາໄສສົງເປັນເບື້ອງຕົ້ນ ແລະທີ່ເຫຼືອ. ເບື້ອງຕົ້ນແມ່ນຫຍັງລະ? ເບື້ອງຕົ້ນໃຫ້ປະລິວາດ ທີ່ເຫຼືອເດ້ ສັກເຂົ້າຫາອາບັດເດີມ ມານັດ ອັບພານ ນີ້ເອີ້ນວ່າທີ່ເຫຼືອ. ອັນນີ້ເວົ້າເກີ່ນນຳຊື່ໆວ່າ ຄູບາອາຈານກໍຕ້ອງການຄວາມບໍລິສຸດ. ເມື່ອບໍລິສຸດແລ້ວ ໂອ້ ມັນສະບາຍໃຈ. ຍາດໂຍມໄດ້ຖວາຍທານ ອານິສົງຍາດໂຍມຖວາຍທານກໍບໍລິບູນ ເພາະເພິ່ນເປັນຜູ້ຊຳລະສິກຂາບົດຂອງເພິ່ນໄດ້ຢ່າງສົມບູນນະ. ແຕ່ບາງຄົນກໍອາດຈະຄິດວ່າ ບໍ່ຕ້ອງເລີຍບໍ່ໄດ້ວ່າ ຄູບາອາຈານ. ຄັນຕອນມີສະຕິສຳປະຊັນຍະດີ ສັດທາດີ ກໍບໍ່ຕ້ອງຫັ້ນແຫຼະເນາະ. ຄືພໍ່ໆແມ່ອອກຫັ້ນແຫຼະ ບໍ່ກິນເລີຍບໍ່ໄດ້ວ່າ ອັນເຫຼົ້າຫັ້ນນະ ຫ້າຂໍ້ໜຶ່ງນະ ໄດ້ບໍ່? ຍາກເດ້ເນາະ ອັນຄົນສັງຄົມແມ່ນບໍ່? ຄົນສັງຄົມນີ້ ບໍ່ຕົວະບໍ່ໄດ້ບໍ່ ຫຼານນ້ອຍນະ. ໂອ້ ຍາກອີ່ຫຼີອັນນີ້ກໍໄດ້. ຄັນວ່າກິເລດມັນມີກຳລັງຂຶ້ນ ມັນກໍມີໂອກາດຜິດພາດທັງໝົດ ຂໍແຕ່ວ່າຍິນດີໃນການແກ້ໄຂ. ແຕ່ບາງຄົນກໍຢາກແກ້ໄຂ ມັນບໍ່ມີບ່ອນໃຫ້ແກ້ໄຂ. ນີ້ ອາຈານເພິ່ນກໍເລີຍຢາກຈະອະນຸເຄາະຄູບາອາຈານ ກໍເລີຍຈັດງານນີ້ຂຶ້ນມາ ໃຫ້ຄູບາອາຈານທີ່ຢາກຈະຊຳລະສະສາງສິກຂາບົດຂອງຕົວເອງໃຫ້ບໍລິສຸດບໍລິບູນ ມາຮ່ວມກັນຊຳລະສະສາງ ແລ້ວກໍເປີດໂອກາດໃຫ້ຍາດໂຍມໄດ້ມີໂອກາດມາອຸປະຖຳອຸປະຖາກ ໄດ້ມີໂອກາດມາຮ່ວມຈະເລີນກຸສົນນຳ. ອັນນີ້ກໍໜ້າອະນຸໂມທະນານຳຜູ້ຄິດຜູ້ເລີ່ມເດ້ ໜ້າອະນຸໂມທະນານຳເນາະ. ເພາະສະນັ້ນມື້ນີ້ ເມື່ອໄດ້ມາແລ້ວ ມາຮ່ວມແລ້ວ ກະຈະນຳທຳມະຈັກຂໍ້ໜຶ່ງມາກ່າວສູ່ຟັງ. ເມື່ອກີ້ນີ້ອາຈານໄດ້ສວດຄາຖາໄປ ຈະຣັງວາຍະທິວາຕິດຖັງ ນິສິນໂນອຸດຖະວາສະຍັງ ໂຍວິຕັກກັງວິຕັກເກຕິ ປາປະກັງຄີຫະນິດສິຕັງ ກຸມມະຄັງປະຕິປັນໂນໂສ ໂມຫະເນເຍສຸມຸດຊິໂຕ ອະພະໂພຕາທິໂສ ພິກຂຸ ພຸດທຸງສຳໂພທິມຸດຕະມັງ ໂຍຈະຣັງວາປິຕິດຖັງວາ ນິສິນໂນອຸດຖະວາສະຍັງ ວິຕັກກັງສະມາຍິດຕະວານະ ວິຕັກກູປະສະເມຣະໂຕ ພະໂພໂສຕາທິໂສ ພິກຂຸ ພຸດທຸງສຳໂພທິມຸດຕະມັງ. ພະພຸດທະເຈົ້າຕັດໄວ້ແບບນີ້. ຄາຖານີ້ນີ້ນະ ກ່ອນທີ່ພະອົງຈະຕັດ ພະອົງໄດ້ປາລົບພະສູດຂຶ້ນມາກ່ອນວ່າ ພິກຂຸທັງຫຼາຍ ຫາກວ່າກາມະວິຕົກກໍຕາມ, ພະຍາບາດວິຕົກກໍຕາມ, ວິຫິງສາວິຕົກກໍຕາມ ເກີດຂຶ້ນແລ້ວໃນໃຈຂອງພິກຂຸໃດ ຜູ້ກຳລັງຍ່າງໄປຢູ່, ເຂົາຮັບເອົາມັນ, ບໍ່ພະຍາຍາມເພື່ອຈະລະ, ບໍ່ພະຍາຍາມເພື່ອທີ່ຈະກຳຈັດເຮັດໃຫ້ມັນບໍ່ມີບໍ່ເກີດຂຶ້ນອີກ. ເຮົາກ່າວວ່າພິກຂຸນີ້ເປັນຜູ້ກຽດຄ້ານ, ເປັນຜູ້ບໍ່ມີໂອດຕັບປະ, ບໍ່ປາລົບຄວາມພຽນເພື່ອຄວາມສິ້ນທຸກຢູ່ນິດນິລັນ. ເພິ່ນຕັດຕໍ່ໄປວ່າ ພິກຂຸທັງຫຼາຍ, ກາມະວິຕົກກໍຕາມ, ພະຍາບາດວິຕົກກໍຕາມ, ວິຫິງສາວິຕົກກໍຕາມ ເກີດຂຶ້ນແກ່ພິກຂຸຜູ້ຢືນຢູ່ ຫຼື ນັ່ງຢູ່ ຫຼື ນອນຢູ່ກໍຕາມ, ເຂົາຮັບເອົາມັນ, ບໍ່ພະຍາຍາມເພື່ອລະ, ເພື່ອກຳຈັດ, ເພື່ອເຮັດໃຫ້ບໍ່ມີບໍ່ເກີດຂຶ້ນອີກຕໍ່ໄປ. ເຮົາກ່າວວ່າ ພິກຂຸນີ້ເປັນຜູ້ກຽດຄ້ານ, ບໍ່ມີໂອດຕັບປະ, ບໍ່ປາລົບຄວາມພຽນຢູ່ນິດນິລັນ. ພະພຸດທະເຈົ້າຕັດແບບນີ້. ຄັນຊັ້ນພວກປະຕິບັດທຳ, ຜູ້ປະຕິບັດທຳນີ້ນະ, ຄັນເປັນແບບນີ້ບໍ່ເອີ້ນວ່າຜູ້ປະຕິບັດທຳ. ໃຫ້ຈື່ເດີ້ ຍາດໂຍມເມືອງໜອງບົກ, ຍາດໂຍມທ່າແຂກ. ພະພຸດທະເຈົ້າບອກວ່າ ຫາກກາມວິຕົກ, ພະຍາບາດວິຕົກ, ວິຫິງສາວິຕົກເກີດຂຶ້ນໃນໃຈແລ້ວ, ບໍ່ພະຍາຍາມລະມັນ, ເຈົ້າບໍ່ຊື່ວ່າປາລົບຄວາມພຽນ, ເຖິງຈະມານັ່ງຫຼັບຫູຫຼັບຕາຢູ່ວັດປ່າໂຊກຄຳແສນກໍຕາມ, ບໍ່ເອີ້ນວ່າຜູ້ປະຕິບັດທຳ. ເດີນຈົງກົມຢູ່ໝົດມື້ກໍບໍ່ເອີ້ນວ່າຜູ້ປະຕິບັດທຳ. ຫາກວ່າວິຕົກມັນເກີດຂຶ້ນໃນໃຈ, ອະກຸສົນວິຕົກເກີດຂຶ້ນໃນໃຈແລ້ວ ບໍ່ຊຳລະມັນ. ກາມະວິຕົກຄືຫຍັງລະ? ຄວາມດຳລິຮິນຕອງໃນກາມ. ເວົ້າງ່າຍໆຄືຕັນຫາ, ຄວາມຢາກ, ຄວາມຕ້ອງການ, ຄວາມໂລບເກີດຂຶ້ນໃນໃຈ. ຢາກເຫັນຮູບ, ຢາກຟັງສຽງ, ຢາກດົມກິ່ນ, ຢາກຊິມລົດຊາດ, ຢາກໄດ້ສຳຜັດ. ມີຄວາມຕ້ອງການຢ່າງໃດຢ່າງໜຶ່ງເກີດຂຶ້ນແລ້ວ, ໄຫຼໄປຕາມມັນ ຮັບເອົາມັນ ເພິ່ນວ່າ ຄິດຕໍ່ໃຫ້ມັນ ເອີ້ນວ່າປຸງຕໍ່. ສົມມຸດວ່າພໍ່ອອກຂວັນນີ້ນະ ຄິດຢາກກິນສົ້ມໝາກຂາມ ໂອ້ຍ ໄດ້ກິນສົ້ມໝາກຂາມຈັກໜ້ອຍໜ້າຈະດີ. ມັນເກີດຂຶ້ນ ຕັນຫາເກີດຂຶ້ນຫຼືຍັງນີ້? ເກີດແລ້ວ ປຸງຕໍ່ດີກວ່າ. ເນາະ ມື້ອື່ນຊິເຮັດແຈ່ວປາແດກຄັກໆ ເອົາເຂົ້າຂົ້ວໃສ່ ຊອຍຫົວຫອມລົງໄປ ໝາກເຜັດແຫ້ງເຂົ້າໄປ ນ້ຳຕານໃສ່ໜ້ອຍໜຶ່ງ ແປ້ງນົວໃສ່ຫຼາຍໆ ຄົນໃຫ້ເຂົ້າກັນ ຊິຜ່າໝາກຂາມອອກຄັກໆ ເຈາະເມັດມັນອອກ ໂອ້ຍ ຊິຫຍ້ຳກິນຄັກໆ ເບິ່ງດູ ໄປບໍ່ເນຍ ແມ່ນຫຍັງອັນເນຍ? ຮັບເອົາມັນ ແລ້ວປຸງມັນຕໍ່. ບໍ່ເອີ້ນວ່າຜູ້ປະຕິບັດທຳ. ມານັ່ງຫຼັບຕາຢູ່ນີ້ກໍບໍ່ຊື່ວ່າປະຕິບັດທຳ. ຍ່າງຈົງກົມຢູ່ຕະຫຼອດໝົດມື້ກໍບໍ່ຊື່ວ່າຜູ້ປະຕິບັດທຳ. ເພາະເຫດໃດ? ເພາະອະກຸສົນຄອບງຳຈິດໃຈເຂົາ, ຄວາມຢາກ ຄວາມຕ້ອງການ. ອັນນີ້ເປັນພຽງຄວາມຢາກຢ່າງດຽວຊື່ໆເດ້. ຢາກກິນເຂົ້າ, ຢາກກິນນ້ຳ, ຢາກໄດ້ນີ້, ຢາກໄດ້ຫັ້ນ, ຄືກັນໝົດເລີຍ. ຄັນມັນເກີດຂຶ້ນແລ້ວຮັບເອົາມັນ, ບໍ່ລະມັນ, ບໍ່ພະຍາຍາມກຳຈັດມັນ, ບໍ່ເຮັດໃຫ້ມັນບໍ່ເກີດຂຶ້ນອີກ. ເຖິງແມ້ວ່ານັ່ງສະມາທິຢູ່, ຍ່າງຈົງກົມຢູ່, ຢືນຢູ່, ນອນຢູ່ກໍຕາມ, ເອີ້ນວ່າຜູ້ກຽດຄ້ານ. ຂະໜາດນັ່ງຫຼັບຫູຫຼັບຕາຢູ່ກໍກຽດຄ້ານຂະໜາດ. ແມ່ອອກເຫັນທ່ານເອົາຜ້າອັດດັງແລ້ວນັ່ງຫຼັບຕາກໍກຽດຄ້ານຄືເກົ່າ. ຄັນກາມວິຕົກເກີດຂຶ້ນນະ, ນີ້ເອີ້ນວ່າກາມວິຕົກ. ພະຍາບາດວິຕົກນີ້ລະ, ພະຍາບາດແປວ່າຄວາມໂກດເຄືອງ, ໂກດເຄືອງຜູ້ນີ້ ໂກດເຄືອງຜູ້ນັ້ນ. ໂອ້ຍ ຂັບລົດຂຶ້ນມາ ເຂົ້າມາໃກ້ກໍຈັ່ງແມ່ນສຽງດັງ, ເບິ່ງແດ່ແມ້ ຜູ້ໝູ່ນັ່ງສະມາທິຢູ່ນີ້ນະ ພຸ້ນນະ, ເຫັນໄໝ? ເບິ່ງດູຫັ້ນນະ, ແມ່ນຫຍັງອັນເນີ້ຍ? ອອກກົງ ໂກດ ແມ່ນບໍ່? ປຸງຕໍ່ເດ້, ປຸງຕໍ່ອີກແລ້ວ. ດຽວກໍ ໂອ້ຍ ເບິ່ງກ່ອນ, ເຊົາແລ້ວຊິຮ້າຍຈັກບາດກ່ອນ, ປະກາດໃສ່ໄມຮ້າຍຈັກບາດກ່ອນນະ. ເປັນພວກບໍ່ຮູ້ກາລະເທສະ ຜູ້ໃດເພິ່ນປຸງຕໍ່ແລ້ວແມ່ນບໍ່? ມັນແມ່ນນະ, ພະຍາບາດວິຕົກມັນເກີດຂຶ້ນ. ອັນນີ້ຍົກມາເລື່ອງດຽວເດ້, ເລື່ອງອື່ນໆຄືກັນ. ຝົນຕົກຫຼາຍຢາກຮ້າຍກໍປຸງໄປ, ຍຸງມາກັດຢາກຮ້າຍ ປຸງໄປ. ດຽວນີ້ເອີ້ນວ່າພະຍາບາດວິຕົກຄອບງຳຈິດໃຈ ແລະ ຮັບເອົາມັນ. ເຖິງເຈົ້ານັ່ງຢູ່ເປັນ 2-3 ຊົ່ວໂມງ ກໍຊື່ວ່າກຽດຄ້ານ, ຍ່າງຈົງກົມຢູ່ໝົດມື້ກໍກຽດຄ້ານ, ຢືນເພັ່ງພິນິດຢູ່ກໍກຽດຄ້ານ, ນອນຕື່ນຢູ່ກໍກຽດຄ້ານ. ເປັນຫຍັງຈັ່ງບອກນອນຕື່ນຈຶ່ງກຽດຄ້ານ? ນອນຫຼັບບໍ່ກຽດຄ້ານບໍ່ອາຈານ? ຫຼັບມັນບໍ່ມີບາບ, ຄັນຫຼັບສະໜິດຫັ້ນນະ, ມັນບໍ່ມີພະຍາບາດເກີດຂຶ້ນໃນໃຈໄດ້, ເພາະຈິດເດີມມັນບໍລິສຸດຜຸດຜ່ອງ. ອັນຕອນຫຼັບນີ້ເອີ້ນວ່າຈິດເດີມ. ຕື່ນຂຶ້ນມາຍາມໃດ ເອົາມາແລ້ວ ອຸປະກິເລດຈອນມາແລ້ວ, ເສົ້າໝອງແລ້ວບັດນີ້. ຕອນຫຼັບສະໜິດ ບໍ່ມີບຸນບໍ່ມີບາບ, ແມ່ນບໍ່? ຮູ້ເມື່ອຂຶ້ນມາ ເອົາມາແລ້ວບາບຫັ້ນນະ, ມັນກໍມາຄອບງຳຈິດໃຈ. ຄັນຊັ້ນນອນຕື່ນຢູ່, ນອນຢູ່ຫັ້ນແຫຼະ, ແຕ່ຕື່ນບໍ່ໄດ້ຫຼັບຫັ້ນນະ, ກໍຊື່ວ່າກຽດຄ້ານ. ນີ້ເອີ້ນວ່າພະຍາບາດວິຕົກ. ວິຫິງສາວິຕົກເປັນແນວໃດ? ຄວາມຄິດແບບນີ້ວ່າ ຂໍບຸກຄົນນັ້ນຈົ່ງຕາຍ, ຈົ່ງພິນາດ, ຈົ່ງຊິບຫາຍ, ຈົ່ງວິບັດ. ນີ້ເອີ້ນວ່າວິຫິງສາວິຕົກ. ຫາກມັນເກີດຂຶ້ນໃນໃຈແລ້ວ, ບຸກຄົນໃດຮັບເອົາມັນ, ຄຳວ່າຮັບເອົາມັນກໍຄືຍອມໃຫ້ມັນຢູ່ໃນໃຈນີ້, ຄິດມັນຕໍ່, ປຸງມັນຕໍ່, ບໍ່ລະມັນ, ບໍ່ວາງມັນ, ບໍ່ປະຫານມັນ, ບໍ່ສະຫຼັດມັນຖິ້ມ, ບໍ່ພະຍາຍາມເຮັດໃຫ້ບໍ່ມີບໍ່ເກີດຂຶ້ນອີກຕໍ່ໄປ, ກໍຊື່ວ່າກຽດຄ້ານ, ບໍ່ມີໂອດຕັບປະ, ບໍ່ມີຄວາມພຽນເລີຍ, ເພິ່ນວ່າ. ເປັນຈັ່ງໃດໂອດຕັບປະ? ຄວາມເກງກົວຕໍ່ບາບ, ຄວາມເກງກົວຕໍ່ກາຍທຸດຈະລິດ, ວະຈີທຸດຈະລິດ, ມະໂນທຸດຈະລິດ, ບໍ່ມີເລີຍ. ເຈົ້າປ່ອຍໃຫ້ກາຍທຸດຈະລິດ, ວະຈີທຸດຈະລິດ, ມະໂນທຸດຈະລິດ ມັນເກີດຂຶ້ນນີ້, ເຈົ້າຊື່ວ່າບໍ່ມີໂອດຕັບປະ. ເວົ້າແຕ່ໂອດຕັບປະກໍຈິງ, ຫິລິ ຄວາມລະອາຍກໍບໍ່ມີ. ຄວາມລະອາຍຕໍ່ຄວາມຊົ່ວທາງກາຍ, ທາງວາຈາ, ທາງໃຈ ບໍ່ມີເລີຍ. ຊື່ວ່າເຈົ້າກຽດຄ້ານ. ແມ່ໂນລານີ້ກຽດຄ້ານບໍ່ຕອນນີ້ນີ້? ມີບໍ່ກາມະວິຕົກເກີດຂຶ້ນ? ແມ່ໂນລາບອກວ່າມີແລ້ວວ່າ ຢາກນອນ. ບໍ່ແມ່ນເດີ ອັນນັ້ນເດີ. ຢາກໄດ້ນີ້ ຢາກໄດ້ຫັ້ນເນາະ ມັນເກີດຂຶ້ນໃນໃຈ ມັນມີຢູ່ແລ້ວແຫຼະ ປຸຖຸຊົນຫັ້ນນະ ບໍ່ຕ້ອງປະຕິເສດດອກ ນອກຈາກຄົນຫຼັບສະໜິດຈັ່ງບໍ່ມີເລີຍ. ໂກດເຄືອງບໍ່ບາງເທື່ອ ອາຈານຈະເອົາເລື່ອງນີ້ມາເວົ້າເຮັດອີ່ຫຍັງ ໂກດແລ້ວບາງຄົນນະ ແມ່ນບໍ່? ພະຍາບາດວິຕົກມັນກໍເກີດຂຶ້ນ. ຖ້າເບິ່ງເດີ ຊິໄປເຈາະຕີນລົດນັ້ນກ່ອນ ບໍ່ໃຫ້ເມືອດອກມື້ນີ້ນະ ບາງຄົນນີ້ວ່າ ນີ້ ວິຫິງສາມັນເກີດຂຶ້ນກໍມີ. ມັນເປັນໄປໄດ້ເນາະ ມັນເປັນໄປໄດ້ ແຕ່ຕ້ອງເຂົ້າໃຈແບບນີ້ວ່າ ຫາກວ່າຮັບເອົາມັນ ປຸງມັນຕໍ່ ຈັ່ງເອີ້ນວ່າກຽດຄ້ານ. ຄັນຊັ້ນພວກເຮົາ ຄັນບໍ່ຢາກໄດ້ຊື່ວ່າກຽດຄ້ານ ມາປະພຶດມາປະຕິບັດແລ້ວນີ້ ອາຈານເພິ່ນພາເຮັດປຶບ ຕ້ອງມາເລີຍ ສຳຫຼວດຈິດໃຈ ຢ່າໃຫ້ມັນເກີດຂຶ້ນໃນໃຈເຮົາ. ອັນນີ້ປະກາດເປັນເຄິ່ງຊົ່ວໂມງແລ້ວ ຍັງບໍ່ມາບ່ອນປະຕິບັດທຳຢູ່ນີ້ ໂຫເນາະ ຂີ້ຄ້ານໃຫຍ່ໄດ໋ນີ້ໄດ໋. ມີຢູ່ບໍ່ ຜູ້ທາງຫຼັງຫັ້ນບໍ່? ຜູ້ກົ້ມໜ້າຢູ່ຫັ້ນແມ່ນບໍ່? ມາຊ້ານີ້ນະ ຢ້ານມີເດ້ ອາດຕະມາວ່າ. ຕົງກັນຂ້າມນີ້ລະ ພະອົງບອກວ່າ ພິກຂຸທັງຫຼາຍ ກາມະວິຕົກກໍຕາມ ພະຍາບາດວິຕົກກໍຕາມ ວິຫິງສາວິຕົກກໍຕາມ ເກີດຂຶ້ນໃນໃຈຂອງພິກຂຸໃດ ຜູ້ກຳລັງຍ່າງຢູ່ກໍຕາມ ຢືນຢູ່ກໍຕາມ ນັ່ງຢູ່ກໍຕາມ ນອນຕື່ນຢູ່ກໍຕາມ ເຂົາບໍ່ຮັບເອົາມັນ ເຂົາພະຍາຍາມລະມັນ ກຳຈັດມັນ ເຮັດໃຫ້ມັນບໍ່ເກີດບໍ່ມີຂຶ້ນອີກຕໍ່ໄປ. ເຮົາກ່າວວ່າບຸກຄົນນີ້ເປັນຜູ້ມີຄວາມພຽນບໍ່ກຽດຄ້ານ ເປັນຜູ້ມີໂອດຕັບປະ ປາລົບຄວາມພຽນຢູ່ເນືອງນິດ ຢູ່ນິດນິລັນ. ເຈົ້າອາດຈະບໍ່ໄດ້ມານັ່ງຢູ່ວັດປ່າໂຊກຄຳແສນດອກ, ເຈົ້າອາດຈະນັ່ງຢູ່ເຮືອນ, ຢືນຢູ່ເຮືອນ, ຍ່າງຢູ່ເຮືອນກໍຕາມ, ແຕ່ວ່າຄວາມຢາກເກີດຂຶ້ນ, ເຈົ້າປັດມັນຖິ້ມ, ບໍ່, ຂ້ອຍບໍ່ເອົາ. ມັນຫ້າມບໍ່ໃຫ້ເກີດບໍ່ໄດ້, ເພາະມັນເປັນອະນິດຈາ, ໄດ້ເຫດໄດ້ປັດໄຈມັນກໍເກີດຂຶ້ນ, ຫ້າມບໍ່ໄດ້. ໄອ້ຄວາມໂກດຄືກັນ, ຄວາມຄິດບຽດບຽນຄືກັນ, ຫ້າມມັນບໍ່ໄດ້. ແຕ່ມັນເກີດຂຶ້ນແລ້ວນີ້ນະ, ຫາກຄົນພານກໍຈະຮັບເອົາມັນ, ຫາກບັນດິດກໍຈະປະຕິເສດມັນ. ເຫັນຕິ? ເກີດຂຶ້ນປຶບ ຂ້ອຍປັດຖິ້ມ, ຂ້ອຍບໍ່ເອົາ. ເກີດຂຶ້ນປຶບ ຂ້ອຍປັດຖິ້ມ, ຂ້ອຍບໍ່ເອົາ. ຂ້ອຍໄປໃສ່ໃຈສິ່ງທີ່ດີໆ. ກາມະວິຕົກເກີດຂຶ້ນປຶບ ຂ້ອຍພິຈາລະນາເຫັນໂທດມັນ. ພະຍາບາດວິຕົກເກີດຂຶ້ນໃນໃຈປຶບ ຂ້ອຍພິຈາລະນາເຫັນໂທດມັນ. ວິຫິງສາວິຕົກເກີດຂຶ້ນປຶບ ຂ້ອຍພິຈາລະນາເຫັນໂທດມັນ. ມັນກໍຫາຍໄປ. ແບບນີ້ຈຶ່ງເອີ້ນວ່ານັກປະຕິບັດເດ້ ບັດນີ້ເດ້ ນັກປະຕິບັດ. ບາງເທື່ອບໍ່ໄດ້ນັ່ງຫຼັງຊື່ຢູ່ແບບນີ້ດອກ, ບາງເທື່ອຜູ້ປະຕິບັດຫັ້ນນະ. ບາງເທື່ອບໍ່ໄດ້ຍ່າງຈົງກົມຢູ່ໝົດມື້ດອກ ຜູ້ປະຕິບັດຫັ້ນນະ. ແຕ່ວ່າຮູ້ໂຕຢູ່ເລື້ອຍໆ. ກິເລດເກີດຂຶ້ນປຶບ ສະຫຼັດມັນຖິ້ມ, ກິເລດຂຶ້ນປຶບ ສະຫຼັດມັນຖິ້ມ. ນີ້ເອີ້ນວ່າຜູ້ປະຕິບັດເນາະ. ຫາກມາໃນສະຕິປັດຖານເພິ່ນວ່າຈັ່ງໃດ? ພິກຂຸເປັນຜູ້ມີຄວາມພຽນ, ມີສຳປະຊັນຍະ, ມີສະຕິ, ຍ່ອມກຳຈັດ ໃນກາຍ, ໃນເວທະນາ, ໃນຈິດ, ໃນທຳກໍຕາມ, ຍ່ອມກຳຈັດອະວິດຊາ ແລະ ໂທມະນັດໃນໂລກເສຍໃຫ້ພິນາດ. ແມ່ນບໍ່? ແມ່ນຫຍັງເອີ້ນວ່າອະວິດຊາ? ກໍຕັນຫານັ້ນແຫຼະ, ຄວາມໂລບນັ້ນແຫຼະເອີ້ນວ່າອະວິດຊາ. ໂທມະນັດເດລະ? ໂທມະນັດກໍຄືຄວາມໂກດ, ຄວາມພະຍາບາດ, ຄວາມວິຫິງສານັ້ນເອງ, ບໍ່ແມ່ນແນວອື່ນ. ແຕ່ມາເວົ້າແຄ່ສອງອັນໃນພະສູດສະຕິປັດຖານ. ເວລາໄປເວົ້າໃນວິຕົກ ເວົ້າໃຫ້ມັນສາມ. ຄັນເວລາເວົ້າອະກຸສົນມູນ ເວົ້າສາມ, ເອົາໂມຫະເຂົ້າໄປນຳ. ແຕ່ທຸກຄັ້ງທີ່ຄວາມໂລບເກີດຂຶ້ນ ມີຄວາມຫຼົງນຳແນ່ນອນ. ຍ້ອນເຈົ້າຫຼົງເຈົ້າຈຶ່ງໂລບ. ທຸກຄັ້ງທີ່ຄວາມໂກດ, ຄວາມພະຍາບາດ, ຄວາມຄິດບຽດບຽນເກີດຂຶ້ນ, ເຈົ້າຕ້ອງຫຼົງແນ່ນອນ. ເຈົ້າຈຶ່ງໂກດ. ອະວິດຊາຕ້ອງຫໍ່ຫຸ້ມໃຈເຈົ້າ. ສະນັ້ນ ບາງເທື່ອພະອົງເວົ້າສອງ, ບາງເທື່ອພະອົງເວົ້າສາມ, ແລ້ວແຕ່ວ່າສະແດງໃຫ້ໃຜຟັງໃນຍະໃດ. ຄັນມີຄວາມພຽນຢູ່, ມີສະຕິຢູ່, ມີສຳປະຊັນຍະ. ສຳປະຊັນຍະຄືປັນຍາ, ພິຈາລະນາເຫັນຄຸນເຫັນໂທດຢູ່, ພິຈາລະນາເຫັນຄວາມບໍ່ທ່ຽງ, ເປັນທຸກ, ເປັນອະນັດຕາຂອງແຕ່ລະຢ່າງຢູ່, ມັນກໍຫາຍ. ຫາກຈະຖາມວ່າຄວາມໂລບນີ້ນະ, ມັນແມ່ນຫຍັງຄວາມໂລບນີ້? ຮະ ຍາດຕິທຳທ່າແຂກ ແມ່ອອກເຕັ້ງ. ຄວາມໂລບນີ້ແມ່ນຫຍັງໃນບັນດາຂັນຫ້າ? ມັນເປັນຫຍັງໃນຂັນຫ້າ? ເປັນຂັນໃດ? ມັນເປັນຮູບບໍ່ ຄວາມໂລບນີ້? ບໍ່ແມ່ນ. ມັນເປັນເວທະນາບໍ່? ບໍ່ແມ່ນ. ມັນເປັນສັນຍາບໍ່? ກະບໍ່ແມ່ນ. ມັນເປັນວິນຍານບໍ່? ກະບໍ່ແມ່ນ. ມັນເຫຼືອຫຍັງລະບັດນີ້? ໂອ້ ສັງຂານລະຂັນ ມັນມາປຸງແຕ່ງໃຈເຮົາໃຫ້ໂລບ ແມ່ນບໍ່? ມັນເກີດຂຶ້ນຮ່ວມກັບເວທະນາ, ສັນຍາ ແລະ ວິນຍານ ແລະ ສັງຂານເຫຼົ່າອື່ນ ມີຜັດສະເຈດຕະນາເປັນຕົ້ນ. ມັນອາໄສຫຍັງເກີດຂຶ້ນ? ອາໄສຫະທະຍະວັດຖຸ ອາໄສໃຈ ອາໄສຫົວໃຈ. ຫົວໃຈນີ້ເປັນຮູບ, ເວທະນາ, ສັນຍາ, ສັງຂານ, ວິນຍານເປັນນາມ. ສະແດງວ່າທັງຄວາມໂລບນັ້ນນະ ມັນກໍເປັນພຽງຂັນຫ້າທີ່ມັນເກີດຂຶ້ນ, ຕັ້ງຢູ່ ແລະ ແຕກດັບໄປ. ມັນທ່ຽງບໍ່? ບໍ່ທ່ຽງ. ເມື່ອບໍ່ທ່ຽງເປັນສຸກ ຫຼື ເປັນທຸກ? ເປັນທຸກ. ຄວນຖືວ່າເປັນໂຕເປັນຕົນເຮົາບໍ່? ບໍ່. ນີ້ ຄວາມໂລບເກີດຂຶ້ນກໍຈະເລີນວິປັດສະນາໄດ້, ເຮັດຢູ່ດຸໆ ກໍປະຫານກິເລດໄດ້ຄືກັນ. ເຊັ່ນດຽວກັນ ຄວາມໂກດນີ້ ຄວາມໂກດມັນເປັນຫຍັງໃນຂັນຫ້າ? ແມ່ນສັງຂານລະຂັນມາປຸງແຕ່ງໃຈຂ້ອຍໃຫ້ໂກດນີ້ນະ. ມັນເປັນສັງຂານລະຂັນເກີດຮ່ວມກັບທຸກຂະເວທະນາ. ແມ່ນວ່າທຸກບໍ່ເວລາໂກດໃຜນີ້? ໂກດອາຈານແຊມບໍ່ຕອນນີ້? ບໍ່ໂກດແທ້ຫວາ? ແມ່ນບໍ່? ຄັນໂກດອາຈານແຊມນີ້ຂາດທຶນເດ້, ໂກດຜູ້ເທດນີ້ນະ. ແຕ່ກໍມີດອກເນາະ, ບໍ່ເວົ້າ ຜູ້ບໍ່ເວົ້າຫັ້ນແຫຼະ. ເກີດຂຶ້ນກັບທຸກຂະເວທະນາ ແລ້ວໄປຈື່ວະ? ໂຕຈື່ຊື່ວ່າສັນຍາ. ໂຕກະທົບແມ່ນຫຍັງ? ຜັດສະ ກໍເປັນສັງຂານນຳກັນ. ມີຈົງໃຈບໍ່? ເຈດຕະນາກໍເປັນສັງຂານນຳກັນ. ແລະມັນຮູ້ໄດ້ໃດ? ເອົ້າ ວິນຍານເຮັດໜ້າທີ່ຮູ້, ມັນກໍໄປຮູ້ນຳວິນຍານ. ຂັນສີ່ເກີດຂຶ້ນອາໄສຫຍັງລະ? ອາໄສຫົວໃຈ ຫະທະຍະວັດຖຸ ກໍເປັນຂັນຫ້າ. ຂັນຫ້າເກີດຂຶ້ນ ມັນຢູ່ເລີຍບໍ່? ກໍແຕກດັບ, ເກີດຂຶ້ນຕັ້ງຢູ່ແຕກດັບ, ເກີດຂຶ້ນຕັ້ງຢູ່ແຕກດັບ. ເຂົາເອີ້ນວ່າຫຍັງ? ບໍ່ທ່ຽງ. ເມື່ອບໍ່ທ່ຽງກັບສະພາບທີ່ບີບຄັ້ນ ເອີ້ນວ່າເປັນທຸກ. ເມື່ອມັນເປັນທຸກ ຄວນບໍ່ຈະຖືວ່າເຮົາ, ວ່າຂອງເຮົາ, ວ່າຕົວຕົນຂອງເຮົາ? ບໍ່ຄວນ. ນີ້ ມັນກໍເບື່ອໜ່າຍຄາຍກຳໜັດໄດ້. ອັນນີ້ຜູ້ປະຕິບັດ. ຄັນຜູ້ບໍ່ປະຕິບັດນີ້ລະ ຮັບເອົາມັນ ປຸງແຕ່ງເພີ່ມເຕີມໃຫ້ມັນ, ມັນກໍຄອບງຳຈິດໃຈເຮົາໄປເລີຍ. ນັ່ງສະມາທິຢູ່ດີໆ ຢາກຮ້າຍໝູ່ ວາງກະປ໋ອງນ້ຳສຽງດັງ ລຸກໜີເລີຍ ບາງຄົນນະ. ມັນພິຈາລະນາບໍ່ທັນ ພະຍາປາທະນິວອນມັນຄອບງຳ. ເສຍຫາຍບໍ່ບາດນີ້? ເສຍຫາຍ. ສະນັ້ນນັກປະຕິບັດນີ້ຕ້ອງຮູ້ກ່ອນວ່າຂ້ອຍປະຕິບັດອີ່ຫຍັງ ແລະການປະຕິບັດເປັນໄປເພື່ອຫຍັງ? ພອກພົ້ນກິເລດບໍ່ ຫຼືວ່າເຮັດກິເລດໃຫ້ມັນຫຼຸດລົງ? ຄັນໄປປະຕິບັດແລ້ວຖືເນື້ອຖືໂຕຫຼາຍຂຶ້ນນີ້ ຖືກບໍ່ນີ້ແມ່ອອກຕິ່ງ? ບໍ່ຖືກແລ້ວ ບໍ່ຖືກ. ຄັນປະຕິບັດແລ້ວອັດຕາຕົວຕົນຕ້ອງໜ້ອຍລົງ ໜ້ອຍລົງ ໜ້ອຍລົງເລື້ອຍໆ ຈັ່ງຊື່ວ່າຜູ້ປະຕິບັດ. ສະນັ້ນພວກເຮົາມາປະຕິບັດນີ້ເຮັດແບບນີ້ ຕ້ອງລະມັນເວລາມັນເກີດຂຶ້ນແລ້ວ, ກາມກໍຕາມ, ພະຍາບາດກໍຕາມ, ວິຫິງສາກໍຕາມ, ເກີດຂຶ້ນໃນໃຈແລ້ວຕ້ອງພະຍາຍາມລະມັນ, ກໍບໍ່ຕ້ອງຄິດນຳມັນຕໍ່ຫັ້ນນະ. ເອົາ ສົມມຸດເຮົາໂກດບຸກຄົນນີ້ຢູ່, ຄັນເຮົາໄປຄິດນຳບຸກຄົນນີ້ ເຮົາຊິໂກດຕໍ່ບໍ່? ໂກດຕໍ່, ເຈົ້າໄປຄິດຫາບຸກຄົນອື່ນ ແມ່ນບໍ່? ພະພຸດທະເຈົ້າຕັດໄວ້ໃນຄຳພີອັງຄຸດຕະລະນິກາຍ ປັນຈະກະນິບາດ ອາຄາຕະວິນິຍະສູດ. ພະອົງບອກວ່າ ພິກຂຸທັງຫຼາຍ, ຄວາມອາຄາດອາໄສບຸກຄົນໃດເກີດຂຶ້ນ, ຄືເຈົ້າໂກດໃຜຫັ້ນນະ, ໃຫ້ເຈົ້າຈະເລີນເມດຕາ ປາດຖະໜາຄວາມສຸກໃຫ້ເກີດຂຶ້ນກັບບຸກຄົນນັ້ນ. ນີ້ເປັນອຸບາຍຖອນຄວາມອາຄາດ. ພິກຂຸທັງຫຼາຍ, ຄວາມອາຄາດຄືຄວາມໂກດນີ້ນະ ເກີດຂຶ້ນອາໄສບຸກຄົນໃດເກີດຂຶ້ນ, ໃຫ້ເຈົ້າຈະເລີນກະລຸນາ ອີດູຕົນບຸກຄົນນັ້ນ. ສົມມຸດວ່າເຂົາມາດ່າເຮົາ, ຄັນມັນສົ່ງຜົນເຂົາຈະໄປໃສ? ຄັນການດ່ານັ້ນສົ່ງຜົນ ເຂົ້າເຖິງນະລົກແມ່ນບໍ່? ເກີດມາຊາດໃດເຂົາຈະໄດ້ຍິນແຕ່ຄົນດ່າຄົນວ່າຢູ່ແມ່ນບໍ່? ເປັນຕາອີ່ຕົນບໍ່ ຄົນທີ່ຕົກນະລົກນີ້? ໂອ້ ອີ່ຕົນເຈົ້ານີ້ເນາະ ເຈົ້າທຸກເນາະ ປັດຈຸບັນນີ້ເຈົ້າຈັ່ງດ່າ ເຈົ້າໂກດເນາະ ເຈົ້າຈັ່ງດ່າເນາະ ແລະຄວາມໂກດຂອງເຈົ້າຈະພາເຈົ້າໄປນະລົກອີກເນາະ. ອີ່ຕົນເຈົ້າເດ້ ຂໍໃຫ້ເຈົ້າພົ້ນຈາກທຸກເດີ. ອັນນີ້ໃຫ້ຈະເລີນກະລຸນາໃນເຂົາ. ຈະໂກດເຂົາໄດ້ບໍ່ລະ ບັດນີ້ມີກະລຸນາໃນເຂົາ? ມັນກະຫາຍ ແມ່ນບໍ່? ມັນກະຫາຍ. ພະອົງຕັດອີກວ່າ ຄວາມອາຄາດອາໄສບຸກຄົນໃດເກີດຂຶ້ນ ໃຫ້ຈະເລີນອຸເບກຂາໃນບຸກຄົນນັ້ນ. ຢ່າເອົາຄວາມຮັກເຂົ້າໄປຫາເຂົາ, ຢ່າເອົາຄວາມຊັງເຂົ້າໄປຫາເຂົາ, ວາງໃຈເປັນກາງໆ. ມັນກໍບໍ່ໂກດ ແມ່ນບໍ່? ເວົ້າງ່າຍບໍ່ນີ້? ໂອ້ຍ ເວົ້ານີ້ມັນໂຄດງ່າຍເລີຍເດ້ນີ້ ແຕ່ວ່າເຮັດນີ້ ໂອ້ຍ ຍາກຢູ່ເດ້. ພໍ່ຂວັນໃຈນີ້ຂັບລົດເປັນບໍ່? ເກີດມາແລ້ວຂັບເປັນໂລດບໍ່? ເຮັດຈັ່ງໃດຄືເປັນຊັ້ນນະ? ຝຶກ ຝຶກນີ້ແຫຼະ ໄອ້ໂຕນີ້ແຫຼະນີ້ນະ ໂຕຝຶກນີ້ແຫຼະ. ທຸກຢ່າງມັນຕ້ອງຝຶກ ຕ້ອງຝຶກໝົດ ຝຶກເຮັດເທື່ອນີ້ເທື່ອໜ້າໄປນີ້ແຫຼະ. ພະອົງຕັດອີກວ່າ ພິກຂຸທັງຫຼາຍ, ຄວາມອາຄາດອາໄສບຸກຄົນໃດເກີດຂຶ້ນ ບໍ່ຄວນໃສ່ໃຈໃນບຸກຄົນນັ້ນ. ອ້າວ ຄັນນຶກເຖິງເຂົາແລ້ວໂກດ ກໍນຶກເຖິງຜູ້ໃໝ່. ມັນຊິໄປໂກດບໍ່? ບາດນີ້ມັນກໍບໍ່ໂກດ ແມ່ນບໍ່? ພະພຸດທະເຈົ້າເລີຍບອກວ່າ ບໍ່ຄວນໃສ່ໃຈໃນເຂົາ. ຂໍ້ສຸດທ້າຍພະອົງບອກວ່າ ພິກຂຸທັງຫຼາຍ, ຄວາມອາຄາດອາໄສບຸກຄົນໃດເກີດຂຶ້ນ ຄວນພິຈາລະນາແບບນີ້ວ່າ ເຂົາມີກຳເປັນຂອງຂອງຕົນ, ມີກຳເປັນຜູ້ໃຫ້ຜົນ, ມີກຳເປັນແດນເກີດ, ມີກຳເປັນເຜົ່າພັນ, ມີກຳເປັນທີ່ເພິ່ງອາໄສ. ບຸກຄົນໃດເຮັດກຳອັນໃດໄວ້ ດີຫຼືຊົ່ວກໍຕາມ, ເຂົາເທົ່ານັ້ນສະເຫວີຍຜົນຂອງຄວາມດີຄວາມຊົ່ວຂອງຕົນນັ້ນ. ເຂົາໂກດເຈົ້າ, ເຂົາດ່າເຈົ້າ, ເຂົາຮ້າຍເຈົ້າ, ເຂົາທຸບຕີເຈົ້າ, ເຈົ້າບໍ່ໄດ້ໄປສະເຫວີຍຜົນຂອງຄວາມຊົ່ວຂອງເຂົາດອກ. ແຕ່ເຈົ້າຖືກດ່າ, ຖືກວ່າ, ຖືກທຸບ, ຖືກຕີ, ເຈົ້າກຳລັງສະເຫວີຍຜົນຂອງຄວາມຊົ່ວທີ່ເຈົ້າເຮັດໄວ້ແຕ່ອະດີດ, ມັນໄດ້ໂອກາດສົ່ງຜົນ. ຄັນເຮົາໃສ່ໃຈໄປນີ້ ໃຈມັນເບົາບໍ່? ເບົາລົງເລີຍເດ້ ເບົາລົງ. ບາງເທື່ອນີ້ຜູ້ໃດເຮັດບໍ່ຖືກໃຈເຮົານີ້ໂກດໂລດແມ່ນບໍ່? ໂກດໂລດ. ເຂົາມາຊີ້ໜ້າມາດ່າ ໂອ້ຍ ຢາກດຶກກຳປັ້ນໃສ່ພຸ້ນແຫຼະ, ບໍ່ແມ່ນຕັ້ງແຕ່ອັນຢາກໂກດທຳມະດາເນາະ. ເຮົາບໍ່ໄດ້ໃສ່ໃຈ. ຄັນເຮົາຄິດໃໝ່ ທຸກຄົນມີກຳເປັນຂອງຂອງຕົນ. ເຮົາກໍເຮັດກຳບໍ່ດີ ຈັ່ງຖືກເຂົາດ່າເຂົາວ່າ. ເຂົາກໍກຳລັງເຮັດກຳບໍ່ດີຢູ່, ເຂົາກໍຕ້ອງໄປສະເຫວີຍວິບາກຜົນຂອງເຂົາ. ຄວາມໂກດມັນກໍຫາຍໄປ. ເຫັນບໍ່? ສະນັ້ນເນາະ ອຸບາຍຫ້າປະການນີ້ແຫຼະ ເອີ້ນວ່າອຸບາຍລະຄວາມອາຄາດຄວາມໂກດ. ໃນຂໍ້ທີສີ່ ພະອົງບອກບໍ່ຕ້ອງໃສ່ໃຈເຖິງເຂົາ. ກັບພະສູດນີ້ເພິ່ນກໍເລີຍບອກວ່າບໍ່ຮັບເອົາມັນ. ມັນມາກໍບໍ່ຮັບເອົາມັນ. ພະຍາຍາມລະມັນ, ປະຫານມັນ, ເຮັດໃຫ້ມັນບໍ່ເກີດຂຶ້ນອີກຕໍ່ ໂດຍອຸບາຍໃດອຸບາຍໜຶ່ງ. ເພິ່ນຈຶ່ງບອກວ່າຈະເລີນສະຕິກັນດຽວນີ້, ມາຈະເລີນສະຕິສຳປະຊັນຍະນີ້ແຫຼະ. ມາປະຕິບັດທຳກໍຄືມາຈະເລີນສະຕິສຳປະຊັນຍະ, ເຮັດໃຫ້ກຸສົນຈະເລີນຂຶ້ນ. ພວກເຮົາກໍຕ້ອງມາເຮັດແບບນີ້. ພະອົງກໍເລີຍສະຫຼຸບຄາຖາທີ່ອາດຕະມາເວົ້າເມື່ອກີ້ນີ້, ຈະຣັງວາຍະທິວາຕິດຖັງ ນິສິນໂນອຸທະວາສະຍັງ ໂຍວິຕັກກັງ ວິຕັກເກຕິ ປາປະກັງ ເຄຫະນິດສິຕັງ ກຸມມັກຄັງ ປະຕິປັນໂນໂສ ໂມຫະເນເຍສຸມຸດຊິໂຕ ອະພັບໂພ ຕາທິໂສ ພິກຂຸ ພຸດຖຸງ ສຳໂພທິມຸດຕະມັງ. ບຸກຄົນໃດ ຈະຣັງ ທ່ຽວໄປຢູ່ ຄືຍ່າງໄປຢູ່, ຈະຣັງວາ ແປວ່າ ຫຼືວ່າ ບາດນີ້ ຍະທິວາຕິດຖັງ ຢືນຢູ່ກໍຕາມ, ນິສິນໂນ ນັ່ງຢູ່, ສະຍັງ ນອນຢູ່ກໍຕາມ, ວິຕັກກັງ ວິຕັກເກຕິ ເຂົາຍ່ອມຕຶກ ຍ່ອມຄິດ ຍ່ອມພິຈາລະນາ ນຶກໃນວິຕົກ ປາປະກັງ ອັນຊົ່ວຊ້າລາມົກ, ເຄຫະນິສິຕັງ ອັນເປັນບາບ. ອາໄສເຮືອນ ອາໄສເຮືອນ ເຄຫະນິສິຕັງ ແປວ່າເປັນບາບ. ໝາຍຄວາມວ່າເຈົ້າຈະທ່ຽວໄປ, ເຈົ້າຈະຢືນຢູ່, ເຈົ້າຈະນັ່ງຢູ່ ຫຼືເຈົ້າຈະນອນກໍຕາມ, ຄວາມຄິດອັນຊົ່ວຊ້ານີ້ນາ ອັນມີກິເລດນີ້ນະ ມັນເກີດຂຶ້ນໃນໃຈຂອງເຈົ້າ. ກຸມມັກຂັງປະຕິປັນໂນໂສ ເພິ່ນວ່າ ເຂົາຊື່ວ່າເປັນຜູ້ປະຕິບັດດຳເນີນໄປສູ່ຫົນທາງຜິດ. ໂມຫະເນເຍສຸມຸດຊິໂຕ ຊື່ວ່າເປັນຜູ້ລຸ່ມຫຼົງໃນອາລົມອັນເປັນເຫດໃຫ້ລຸ່ມຫຼົງ. ຍ້ອນເຈົ້າຫຼົງເຈົ້າຈຶ່ງໂລບ, ຍ້ອນເຈົ້າຫຼົງເຈົ້າຈຶ່ງໂກດ, ຍ້ອນເຈົ້າຫຼົງເຈົ້າຈຶ່ງພະຍາບາດ. ເຈົ້າເຫັນຮູບເຈົ້າກໍໂລບ, ບໍ່ໂລບກໍໂກດ, ບໍ່ໂກດກໍວິຫິງສາ ຄິດບຽດບຽນ. ເຈົ້າໄດ້ຟັງສຽງ, ໄດ້ດົມກິ່ນ, ໄດ້ຊິມລົດຊາດ, ບໍ່ໂລບກໍໂກດຢູ່ແບບນີ້. ຊື່ວ່າເຈົ້າຫຼົງໃນອາລົມອັນເປັນເຫດໃຫ້ຫຼົງ. ຊື່ວ່າເຈົ້າກຳລັງດຳເນີນ, ກຳລັງປະຕິບັດ, ດຳເນີນໄປສູ່ທາງທີ່ຜິດແຫຼະ, ຜິດແຫຼະ ເພິ່ນວ່າ. ອະພະໂພ ຕາທິໂສ ພິກຂຸ, ພິກຂຸຜູ້ເຊັ່ນນີ້ນະ ບໍ່ຄວນເລີຍ ພຸດທຸງ ສຳໂພທິມຸດຕະມັງ ທີ່ຈະສຳຜັດ ສຳໂພທິ ແປວ່າການຕັດສະຮູ້, ມຸດຕະມັງ ອັນປະເສີດ ໝາຍເຖິງຄວາມເປັນອະລະຫັນ. ໝົດໂອກາດແລ້ວ ເພິ່ນວ່າ ບໍ່ຄວນໃນການທີ່ຈະສຳຜັດຖືກຕ້ອງ ຍານອັນເປັນເຄື່ອງກຳຈັດກິເລດ ຄືອະລະຫັດຕະມັກ ອະລະຫັດຕະຜົນ ບໍ່ມີທາງ. ຕົງກັນຂ້າມບາດນີ້ ໂຍ ຈະລັງ ວາ ປິ ຕິດຖັງ ວາ ນິສິນໂນ ອຸທະວາ ສະຍັງ ວິຕັກກັງ ສະມະຍິດຕະວາ ນະ ວິຕັກກູປະສະເມ ລະໂຕ ພັບໂພ ໂສ ຕາທິໂສ ພິກຂຸ ພຸດທຸງ ສຳໂພທິມຸດຕະມັງ. ແຕ່ວ່າບຸກຄົນໃດ ຍ່າງຢູ່ກໍຕາມ, ຢືນຢູ່ກໍຕາມ, ນັ່ງຢູ່ກໍຕາມ, ນອນຢູ່ກໍຕາມ, ເຂົາສະຫງົບວິຕົກນັ້ນເສຍ. ໄອ້ຄວາມຄິດແບບນີ້ເກີດຂຶ້ນນີ້ນະ, ກາມະວິຕົກເກີດຂຶ້ນ, ພະຍາບາດວິຕົກເກີດຂຶ້ນ, ວິຫິງສາວິຕົກເກີດຂຶ້ນ, ເຂົາສະຫງົບມັນ. ວິຕັກກູປະສະເມ ລະໂຕ ເຂົາເປັນຜູ້ຍິນດີແລ້ວໃນຄວາມເຂົ້າໄປສະຫງົບນັ້ນພ້ອມ. ສະຫງົບໄດ້ແລ້ວ ເຂົາກໍຍິນດີໃນການສະຫງົບມັນຢູ່ເລື້ອຍໆ ຢູ່ເລື້ອຍໆ ຢູ່ເລື້ອຍໆ ຄືເຮັດໃຫ້ມັນບໍ່ເກີດຂຶ້ນຢູ່ເລື້ອຍໆ. ພັບໂພ ໂສ ຕາທິໂສ ພິກຂຸ ພິກຂຸຜູ້ເຊັ່ນນີ້ແຫຼະ ເປັນຜູ້ສົມຄວນ ພຸດທຸງ ສຳໂພທິມຸດຕະມັງ ຈະສຳຜັດກັບໂພທິຍານອັນອຸດົມ ໝາຍເຖິງບັນລຸອະລະຫັດຕະມັກ ອະລະຫັດຕະຜົນໄດ້. ບໍ່ແມ່ນແນວອື່ນເລີຍເດ້ນີ້ນະ, ບໍ່ແມ່ນສະຖານທີ່, ບໍ່ເວົ້າເລື່ອງສະຖານທີ່ໄປຈັກໜ້ອຍເລີຍແມ່ນບໍ່? ທຸກອິລິຍາບົດເລີຍ. ຄັນເຈົ້າເປັນຜູ້ຍິນດີໃນການສະຫງົບກິເລດຢູ່ທຸກອິລິຍາບົດ, ຢູ່ໃສຢູ່ບ່ອນໃດໄດ້ໝົດເລີຍ. ມີຍາດໂຍມເຄີຍມາຖາມອາດຕະມາ, ຜູ້ກົ້ມໜ້າຢູ່ຫັ້ນບໍ່ຈັກ, ຖາມອາດຕະມາ ບອກວ່າ ອາຈານ, ຜູ້ບໍ່ບວດກໍບັນລຸທຳໄດ້ຫວາອາຈານ? ການບັນລຸທຳມັນເປັນແນວໃດລະ? ກໍເລີຍຖາມເຂົາເຈົ້າ ແມ່ນຫຍັງລະບັນລຸທຳຫັ້ນນະ? ນຸ່ງຜ້າບໍບັນລຸທຳ ຫຼືອີ່ຫຍັງ? ແຜ່ຜົມບໍບັນລຸທຳ? ບໍ່ແມ່ນ. ລະກິເລດ, ບັນລຸທຳນະລະກິເລດ. ການລະກິເລດເອີ້ນວ່າບັນລຸທຳ. ກິເລດມັນຢູ່ໃສ? ຢູ່ຜົມບໍ? ຢູ່ເສື້ອຜ້າບໍ? ຫຼືຢູ່ໃສກິເລດນີ້ນະ? ຮະ? ຢູ່ເຮືອນບໍ? ຢູ່ວັດບໍ? ຢູ່ປ່າບໍ? ຢູ່ທົ່ງນາບໍ? ຢູ່ໃສກິເລດນີ້? ມັນຢູ່ໃຈນີ້ນະ, ມັນໄດ້ເຫດໄດ້ປັດໄຈ ມັນເລີຍຂຶ້ນມາຢູ່ໃຈນີ້ນະ. ເປັນຄະລືຫັດມີໃຈບໍ່? ມີບໍ່? ເປັນພະເດ? ມີຄືກັນ. ຢູ່ໄຮ່ເດ? ເອົາ ຢູ່ບ້ານຢູ່ວັດ ມີໝົດທຸກສະຖານທີ່ມີໃຈ. ໃຈຢູ່ບ່ອນໃດ ກິເລດມັນເກີດຂຶ້ນຢູ່ບ່ອນນັ້ນ. ແລະໄປລະຢູ່ໃສບັດນີ້ ລະກິເລດນະ? ຈ້າງລົດໄປທາດພະນົມພຸ້ນບໍ ໄປລະກິເລດນະ? ຮະ ແມ່ອອກຮິບ? ບໍ່, ມັນລະຢູ່ນີ້ແຫຼະ. ຕິດສະພົມເຄີຍໄປຖາມພະພຸດທະເຈົ້າ ໄປເວົ້າກັບພະພຸດທະເຈົ້າ, ຂ້າແຕ່ພະອົງຜູ້ຈະເລີນ, ເມື່ອຄັ້ງກ່ອນຂ້ານ້ອຍເປັນມະນຸດນີ້ນະ, ຂ້ານ້ອຍຈະເລີນອະພິນຍາໄດ້, ໄປໃສນີ້ເຫາະໄປ, ກ້າວເທົ້າກ້າວໜຶ່ງຂອງຂ້ານ້ອຍນີ້ຢຽບມະຫາສະໝຸດຝັ່ງນີ້, ກ້າວທີສອງຢຽບມະຫາສະໝຸດຝັ່ງພຸ້ນ. ຄວາມໄວຂອງຂ້ານ້ອຍເໝືອນກັບລູກທະນູທີ່ຊ່າງທະນູ, ນັກແມ່ນທະນູຂຶງຢ່າງດີແລ້ວຍິງໄປ. ຂ້ານ້ອຍມີຊີວິດຢູ່ 100 ປີ, ເຫາະໄປ, ເວັ້ນແຕ່ຕອນນອນ, ເວັ້ນແຕ່ຕອນສັນເຂົ້າ, ເວັ້ນແຕ່ຕອນອາບນ້ຳລ້າງໜ້າ, ພັກຜ່ອນ. ເວລາທີ່ເຫຼືອຂ້ານ້ອຍເຫາະຢູ່ຕະຫຼອດ 100 ປີ. ຢ່າງໄປຮອດທີ່ສຸດໂລກຂ້ານ້ອຍ, ແຕ່ບໍ່ທັນເຖິງທີ່ສຸດໂລກ ຂ້ານ້ອຍຕາຍກ່ອນແລ້ວ. ພະພຸດທະເຈົ້າກໍເລີຍຕັດວ່າ ຕິດສະເອີຍ, ເທວະດາເອີຍ, ເທວະດານຳໃນໝູ່ພົມນັ້ນແຫຼະ. ເຮົາບໍ່ກ່າວວ່າ ການຈະເຖິງທີ່ສຸດໂລກຈະໄປດ້ວຍການເດີນທາງເດ້. ເຮົາກ່າວວ່າການໄປເຖິງທີ່ສຸດໂລກບໍ່ສາມາດໄປໄດ້ດ້ວຍການເດີນທາງ, ແຕ່ບຸກຄົນຍັງບໍ່ເຖິງທີ່ສຸດໂລກ ກໍບໍ່ພົ້ນຈາກທຸກໄດ້. ເຮົາກ່າວໂລກ, ຄວາມດັບໂລກນີ້ນະ ຢູ່ກາຍອັນຍາວວາກວ້າງສອກນີ້. ມັນຢູ່ໃສລະກາຍອັນຍາວວາກວ້າງສອກ? ມັນກໍຢູ່ກັບເຮົາຕະຫຼອດນະ. ເນຍ ເຈົ້າຢາກຈະບັນລຸນິບພານ ເຈົ້າຕ້ອງໃສ່ໃຈໂຕນີ້, ໃສ່ໃຈກາຍ, ໃສ່ໃຈໃຈຂອງເຈົ້ານີ້. ແລ້ວບ່ອນໃດລະເຈົ້າມີກາຍມີໃຈ? ຢູ່ທຸກທີ່ທີ່ເຈົ້າຢູ່ ເຈົ້າມີກາຍມີໃຈ. ອາຈານຕ້ອງຈົບດັອກເຕີມາກ່ອນບໍ່ ອາຈານຈັ່ງລະກິເລດໄດ້? ບໍ່ມີ. ໃຫ້ດັອກເຕີກະກິເລດເຕັມຫົວຄືກັນ, ຈົບ ປ.2 ກະຕ້ອງກິເລດເຕັມຫົວຄືກັນ. ການລະກິເລດຈຶ່ງບໍ່ແມ່ນອາໄສຄວາມເປັນດັອກເຕີ ແມ່ນບໍ່? ຫຼວງພໍ່ຊາເພິ່ນເວົ້າໄວ້ບັກດີໆ. ເພິ່ນບອກວ່າຈັ່ງໃດ? ເພິ່ນບອກວ່າຕົວແຮ້ງນີ້ນະ ມັນບິນສູງໆ ແຕ່ເວລາມັນຊິກິນອາຫານ ດັນລົງໄປກິນຊາກສົບເນົ່າ ຊາກໝາເນົ່າຫັ້ນ. ຄົນເຮົາຄືກັນ ຈະຈົບການສຶກສາສູງສົ່ງມາປານໃດກໍຕາມ ກິເລດເກີດຂຶ້ນໃນໃຈ ກໍໂງ່ຫັ້ນແຫຼະ. ຕີໂທເອກມາກໍໂງ່ ຈົບພະໄຕປິດົກກໍໂງ່ ເປັນນັກເທດກໍໂງ່ ແມ່ນບໍ່? ເປັນນັກປະຕິບັດກະໂງ່ ຄັນກິເລດຄອບງຳໃຈແລ້ວ ປ່ອຍໃຫ້ມັນຄອບງຳຫັ້ນນະ ແມ່ນບໍ່? ອັນນີ້ບໍ່ໄດ້ເວົ້າໃຫ້ນັກປະຕິບັດຫຼືຜູ້ໃດເລີຍເນາະ ມັນເຂົ້າຮອດໂຕເອງໝົດເດ້ນີ້ເດ້. ກິເລດເກີດຂຶ້ນໃນໃຈບຸກຄົນໃດກໍເປັນໄປນັ້ນໝົດ ຖືກບໍ່? ເອົາ ພວກແມ່ອອກວ່າ ຖືກຫຼືບໍ່ຖືກ? ຖືກ. ເອົາ ສົມມຸດວ່າມື້ນີ້ນີ້ແມ່ອອກຮິບຈົບປະລິນຍາເອກມາ ຮັບໃບປະກາສະນີຍະບັດມາ ມາຮອດເຮືອນໝູ່ບໍ່ແຕ່ງເຂົ້າໃຫ້ກິນ ໂກດ ໂງ່ບໍ່ນີ້? ເນ່ ຄວາມຈິງມັນເປັນແບບນີ້ອະ ຍາດໂຍມເອີຍ. ຫຼວງພໍ່ຊາເພິ່ນເລີຍບອກວ່າ ໂອ້ຍ ຈົບການສຶກສາສູງໆປານໃດກໍໂງ່ຫັ້ນແຫຼະ ຫາກກິເລດຄອບງຳໃຈ ເພິ່ນວ່າ. ສະນັ້ນ ໜ້າທີ່ຂອງນັກປະຕິບັດກໍຄື ສຳລວມໃຈ ເຮັດໃຫ້ກິເລດເກີດຂຶ້ນໃນໃຈໜ້ອຍທີ່ສຸດ. ມາປະຕິບັດນຳອາຈານແສງນີ້ບໍ່ໄດ້ໃດ໋ ຈະເຫັນແກ່ກິນ ຈະເຫັນແກ່ນອນຢູ່ຫັ້ນນະ. ນ້ຳປານະ 15 ນາທີເດີ ມັນເລີຍແລ້ວເດ້ນີ້ ຍັງບໍ່ມາປານນີ້ ເພິ່ນເວົ້າຢູ່ເດ້ເມື່ອກີ້ນີ້ເນາະ. ຢ່າໃຫ້ອັນອື່ນຫຼາຍກ່ອນການຢາກປາລົບຄວາມພຽນ ກຳຈັດກິເລດນະ. ອາດຕະມາວ່າເຮົາໂຊກດີ ມີຕົ້ນທຶນດີໆ ໄດ້ອອກບວດ ອອກບວດມາແລ້ວກໍຍັງມີຄົນອຸປະຖຳຄ້ຳຊູ. ໄປເບິ່ງບ່ອນອື່ນແມ້ຍາດໂຍມ ເຂົ້າກິນກໍຊິບໍ່ມີ. ອາດຕະມາເຄີຍໄປອຸດົມໄຊ ມັນມີພະອົງໜຶ່ງທີ່ເພິ່ນຢູ່ພຸ້ນ ບິນທະບາດໝົດມື້ຫັ້ນນະ ໝົດບ້ານຫັ້ນນະ ບໍ່ໄດ້ອາຫານພໍອີ່ມທ້ອງອະ ຍາດໂຍມ ໄດ້ແຕ່ເຂົ້າມາບາງມື້. ລອງຄິດເບິ່ງແມ ພະເນນເຈັດແປດອົງ ໄຂ່ໜ່ວຍດຽວບາງມື້ ແຕ່ເພິ່ນຢູ່ໄດ້ອະ. ໄອ້ພວກເຮົານີ້ ໂອ້ຍ ຍາດໂຍມອຸປະຖຳດີບໍ່ດີນີ້ ອັນນີ້ບໍ່ໄດ້ຍ້ອງຍາດໂຍມມັນໜອງບົກເດີ ແມ່ນແທ້ເນາະ. ຄັນເຂົາອຸປະຖຳຄ້ຳຊູດີປານນີ້ແລ້ວ ເຮົາລະ ໂອ້ຍ ໝົກໝຸ່ນໃນແຕ່ກາມມະຄຸນ ໝົກໝຸ່ນໃນແຕ່ການຫຼັບການນອນ ໝົກໝຸ່ນໃນຢ່າງອື່ນຢູ່ ບໍ່ປະພຶດສິນປະຕິບັດທຳນີ້ ໂອ້ ເສຍຫາຍໂຕນີ້ ເສຍຫາຍ. ເຮົາຕ້ອງເຕືອນຕົວເອງ ນັກປະຕິບັດທຳກໍຕ້ອງເຕືອນຕົວເອງແບບນີ້ແຫຼະ ເຕືອນແລ້ວກໍປາລົບຄວາມພຽນ. ສະໄໝກ່ອນມີພະອົງໜຶ່ງກໍໄດ້ ພະອົງນີ້ເພິ່ນໄປຢູ່ປ່າ ໃນປ່ານັ້ນນະ ກໍບໍ່ໄກໝູ່ບ້ານ ມີຄອບຄົວໜຶ່ງຢູ່ສອງແມ່ລູກ ແຕ່ວ່າທຸກໆ. ພະອົງນີ້ເພິ່ນກໍໄປບິນທະບາດໃນເຮືອນຫຼັງນີ້ແຫຼະ. ແມ່ອອກນັ້ນກໍຮັກພະອົງນີ້ ຮັກເໝືອນລູກຊາຍເລີຍ ກໍເລີຍບອກວ່າ ທ່ານອາຈານ ທ່ານອາຈານມາບິນທະບາດຢູ່ເຮືອນນີ້ໄດ້ທຸກມື້ເດີ ຕະຫຼອດເລີຍເດີ ວ່າຊັ້ນ. ມາເຂົາກໍເອົາອາຫານໃຫ້ ສັນແລ້ວກໍກັບໄປ ມາເອົາອາຫານໃຫ້ ສັນແລ້ວກໍກັບໄປ. ມື້ໜຶ່ງມາກ່ອນເວລາ ມາຮອດປຶບ ເຂົາຫຸງເຂົ້າບໍ່ທັນສຸກ ເພິ່ນກໍຢືນຖ້າບໍ່ໃຫ້ເຂົາເຈົ້າເຫັນນະ. ໄດ້ຍິນສຽງແມ່ເອີ້ນໃສ່ລູກສາວວ່າ ຫຼ້າເອີຍ ເຈົ້າຫຸງເຂົ້າເດີ ອາຫານຢູ່ບ່ອນຫັ້ນເດີ ຫຸງແລ້ວເຈົ້າແບ່ງໄວ້ເຄິ່ງໜຶ່ງຖວາຍພະອ້າຍເຈົ້າເດີ ເຈົ້າກະກິນສ່ວນໜຶ່ງ ວ່າຊັ້ນ. ລູກສາວກໍເລີຍເອີ້ນຖາມແມ່ ແລ້ວແມ່ຊິກິນຫຍັງລະແມ່? ໂອ້ຍ ອັນເຂົ້າບູດມື້ວານກັບນ້ຳຜັກສົ້ມຫັ້ນນະ ເຈົ້າເອົາໄປຫຸງເດີ ຫຸງໃຫ້ແມ່ເດີ ວ່າຊັ້ນ ແມ່ຊິກິນອັນນັ້ນແຫຼະ. ກິນໄດ້ບໍ່ ເຮົາເປັນພະ? ເຂົາກິນຂອງບູດຂອງເນົ່າ ຍອມເສຍສະຫຼະອາຫານດີໃຫ້ເຮົາສັນ ໃຫ້ເຮົາບໍລິໂພກ. ພະອົງນີ້ເພິ່ນກໍຕັດສິນໃຈເລີຍ ຊິບໍ່ກິນເຂົ້າເຂົາເດັດຂາດ. ຄັນບໍ່ບັນລຸທຳ ຂ້ອຍຈະບໍ່ກິນເຂົ້າເຂົາແລ້ວ. ເບິ່ງແມ້ນີ້ ເຂົາເສຍສະຫຼະເພື່ອຂ້ອຍຂະໜາດນີ້ ຂ້ອຍກັບກຽດຄ້ານ ປ່ອຍໃຫ້ກິເລດຄອບງຳຈິດໃຈ. ຖືບາດກັບເລີຍ ເຂົ້າກຸຕິ ອັດປະຕູກຶມ ຈະເລີນສະຕິປະຖານເລີຍບັດນີ້. ພາກພຽນຢູ່ ພາກພຽນແລ້ວ ພາກພຽນອີກ ພາກພຽນແລ້ວ ພາກພຽນອີກ ບັນລຸເປັນພະອະລະຫັນ ຍັງບໍ່ທັນເລີຍເພນ. ເທວະດາກໍມາສາທຸການ ສາທຸການນຳທ່ານອາຈານ ວ່າຊັ້ນ. ທ່ານອາຈານເອີຍ ຕອນນີ້ຍັງບໍ່ທັນເລີຍເພນຂະນ້ອຍ ຍັງບໍ່ທັນເລີຍທ່ຽງ ອາຈານໄປອະນຸເຄາະສອງແມ່ລູກທີ່ອຸປະຖາກອາຈານບໍ່ດີບໍ ຂະນ້ອຍ ວ່າຊັ້ນ. ລາວກໍເປີດປະຕູມາເບິ່ງຕາເວັນ ສະໄໝກ່ອນບໍ່ມີໂມງຄືເຮົາເດ້ເນາະ ເບິ່ງຕາເວັນເອົາ. ໂອ້ ຍັງບໍ່ທ່ຽງແທ້ ເອົາໄມ້ປັກເບິ່ງກໍຮູ້ເດ້ສະໄໝກ່ອນ. ຟ້າວອອກໄປ ໄປບິນທະບາດ ນ້ອງສາວ ເອີ້ນວ່ານ້ອງສາວເນາະ ເພາະວ່ານັບຖືເພິ່ນເປັນປ້າອ້າຍນະ. ຫຼຽວເຫັນໜ້າປ້າອ້າຍ ປ້າ ຜ່ອງໃສແທ້ ອາການສະຫງົບແທ້ມື້ນີ້ນະ ວ່າຊັ້ນ. ກໍເອົາອາຫານໃສ່ບາດໄປ ເພິ່ນກໍໄປສັນ. ແມ່ເພິ່ນໄປເຮັດວຽກກັບມາ ກໍຖາມລູກສາວວ່າ ພະອ້າຍເຈົ້າໄດ້ບໍລິໂພກອາຫານແລ້ວບໍ່ລູກ? ໂດຍ ເພິ່ນມາບິນທະບາດໄປແລ້ວ ແຕ່ປະມານສວຍມື້ນີ້ນະ. ແປກກໍແມ່ ມື້ນີ້ໜ້າຕາເພິ່ນຜ່ອງໃສ ຜິວພັນຜ່ອງໃສ ອາການສະຫງົບສະຫງົບ. ແມ່ເພິ່ນກໍຮູ້ສຶກ ໂອ້ຍ ສົງໄສພະລູກຊາຍເຮົານີ້ໜ້າຈະບັນລຸທຳຂັ້ນໃດຂັ້ນໜຶ່ງແລ້ວແຫຼະ. ນີ້ຂະໜາດອາໄສເຂົ້າຂອງຊາວບ້ານເຮັດໃຫ້ຕົວເອງ ປາລົບຄວາມພຽນ. ບໍ່ແມ່ນ ໂອ້ຍ ກິນອັນຫຍັງກະຖິ້ມກະຂວ້າງ ໃຊ້ອີ່ຫຍັງກະໃຊ້ແບບບໍ່ພິຈາລະນາເລີຍ. ບາດຍາດໂຍມເຂົາ ໂອ້ຍ ກ່ອນຈະຫາເງິນໄດ້ບາດໜຶ່ງກີບໜຶ່ງ ບໍ່ແມ່ນທຳມະດາເດ້. ຄັນເຮົາໄປເບິ່ງຄົນລວຍກະໄຄຢູ່ເນາະ ເບິ່ງຄົນທຸກຫັ້ນນະ ເກັບກະປ໋ອງ ບາງຄົນນະ ຂາຍ ກວ່າຈະໄດ້ເງິນມາ. ອັນນີ້ເວົ້າເລື່ອງອາດຕະມາເອງໃຫ້ຟັງ. ອາດຕະມານີ້ເຄີຍໄປຈຳພັນສາຢູ່ວັດເຂົາສະໜາມໄຊຫົວຫີນພຸ້ນນະ ຕອນທີ່ໄປສຶກສາທຳມະວິໄນ ກໍພາຈົວນ້ອຍໄປບິນທະບາດສອງອົງ. ຈົວນ້ອຍກໍຊິປະມານ 9 ປີ 10 ປີ, ອົງໜຶ່ງກໍປະມານ 12 13 ນີ້ແຫຼະ. ກໍຍ່າງນຳກົ້ນອາດຕະມາໄປ. ອາດຕະມາກໍຍ່າງໆໄປຕາມທາງ. ມີແມ່ຕູ້ໜຶ່ງ ກໍຊິອາຍຸປະມານ 70 ນີ້ແຫຼະ 60 ປາຍ 70 ເອີ້ນໃສ່ອາດຕະມາ ນິມົນພະຄຸນເຈົ້າ. ອາດຕະມາກໍ ເວລາບິນທະບາດນີ້ບໍ່ໄດ້ເບິ່ງ ບໍ່ໄດ້ເບິ່ງເດ້ ກໍຈະມີສາຍຕາທອດລົງ ກໍຍ່າງໄປ ຮູ້ແຕ່ວ່າເປັນຄົນ ບໍ່ຮູ້ດອກວ່າໃຜເປັນໃຜ ບໍ່ເບິ່ງໜ້າເຂົາອີກ. ລາວກໍເລີຍບອກວ່າ ພະຄຸນເຈົ້າ ໂຍມມີອາຫານສຳລັບດຽວເຈົ້າຄ່ະ. ລາວຫາອາຫານມາໄດ້ຊຸດດຽວ ລາວວ່າ. ອາດຕະມາກໍເລີຍບອກວ່າ ໂຍມ ໂຍມມີເທົ່າໃດໂຍມໃສ່ເທົ່ານັ້ນ ດຽວພະທ່ານຈະໄປແບ່ງກັນສັນເອງ. ລາວກໍເອົາໃສ່ ອາດຕະມາກໍສັງເກດເບິ່ງລາວໃສ່ ມີທັງເຂົ້າ ມີທັງອາຫານ ມີທັງນ້ຳດື່ມ ມີທັງດອກໄມ້ ມີທັງນົມ ມີທັງຄົບເລີຍ. ລາຄາຢູ່ທີ່ປະມານ 100 ກວ່າບາດ ຫຼື 200 ບາດນີ້ແຫຼະ. ອາດຕະມາກະ ລາວປ້ອນໃສ່ບາດ ອາດຕະມາກະຈັບໃສ່ຍ່າມ ລາວປ້ອນໃສ່ບາດກະຈັບໃສ່ຍ່າມຫັ້ນນະ. ຫຼັບຕາລົງກະ ເອວັງໂຫຕຸ ບໍ່ໄດ້ໃຫ້ພອນອະພິວາທະນະສີອີ່ຫຍັງຄືໝູ່ເດ້. ເອວັງໂຫຕຸ ຂໍຈົ່ງເປັນດັ່ງທີ່ເຈົ້າຕ້ອງການປາດຖະໜາເດີ. ຍ່າງໄປ ພໍຍ່າງໄປສຸດສາຍບິນທະບາດແລ້ວ ອາດຕະມາກໍຍ່າງກັບ. ພໍຍ່າງກັບມາຫັ້ນນະ ກໍເຫັນແມ່ຕູ້ຜູ້ໜຶ່ງຄືກັນ ມືຂ້າງໜຶ່ງຖືກະສອບແບກໃສ່ເທິງບ່າ ມືຂ້າງໜຶ່ງຖືໄມ້ຄ້ອນເທົ້າພ້ອມກັບຖົງທີ່ໃສ່ກະປ໋ອງກັບຂວດແກ້ວ. ອາດຕະມາກໍຟ້າວກັບວັດນີ້ເນາະ ກໍຍ່າງແຊງລາວ ໄປສັງເກດເຫັນ ໂອ້ຍ ແມ່ຕູ້ມື້ກີ້ນີ້ຕົວນີ້ນະ ແມ່ຕູ້ມື້ກີ້ນີ້ ຊິກ້າກິນເຂົ້າເຂົາບໍ່ລະບາດນີ້? ເຂົາໄປຂາຍເສດຂີ້ເຫຍື້ອແລ້ວ ກ່ອນຈະໄດ້ເງິນມາກິໂລລະບາດ 2 ບາດ ກິໂລລະ 5 ບາດ 10 ບາດ ໄປເກັບກະປ໋ອງຈັກມື້ ແມ່ນບໍ່? ຈັ່ງມາຂາຍແລ້ວໄດ້ເງິນເປັນ 100 200 ບາດ ມາຊື້ອາຫານໃຫ້ເຮົາຫັ້ນນະ. ອາດຕະມາບໍ່ກ້າກິນອາຫານລາວເລີຍມື້ນັ້ນ. ກໍບອກກັບຈົວ ຈົວນ້ອຍເອີຍ ເຫັນບໍ່ ແມ່ຕູ້ມື້ກີ້ນີ້ນະ ລາວບໍ່ໄດ້ແມ່ນພີ່ນ້ອງເຮົາເລີຍເດີ. ລາວບໍ່ໄດ້ຢາກໄດ້ໄຮ່ໄດ້ນາ ບໍ່ຢາກໄດ້ເງິນໄດ້ທອງຈາກເຮົາໃດ໋. ນັບເຊື້ອນັບສາຍບໍ່ຮອດກັນ ເຮົາກັບລາວນີ້ນະ. ເບິ່ງແມ້ ລາວເກັບຂີ້ເຫຍື້ອຂາຍ ແຕ່ລາວເອົາເງິນທີ່ລາວຫາມາໄດ້ແສນຍາກນະ ໄປຊື້ອາຫານມາຖວາຍພວກເຈົ້າ. ສິນພວກເຈົ້າດີແລ້ວບໍ່? ສະມາທິໄດ້ຈະເລີນບໍ່? ປັນຍາໄດ້ຈະເລີນບໍ່? ຂໍ້ວັດປະຕິບັດເຮັດໃຫ້ສົມບູນບໍ່? ເຮົາເຕືອນເຂົາແລ້ວກໍໄດ້ເຕືອນຕົວເອງນຳ. ຂຶ້ນໄປຮອດວັດ ອາດຕະມາກໍເອົາອາຫານໄປຖວາຍພະພຸດທະຮູບໝົດເລີຍ, ນ້ອມຖວາຍຄຸນພະພຸດທະເຈົ້າໝົດ. ບໍ່ກ້າສັນຂອງລາວ, ບໍ່ກ້າສັນ. ຄັນຊັ້ນຄູບາອາຈານເຮົາຕ້ອງໄດ້ສຳໜຽກເລື່ອງພວກນີ້ເດ້. ຄັນເຮົານຶກເຖິງຄົນລວຍແມ່ນແທ້ ເງິນນຳ 100 200 ບາດ ມັນເປັນເລື່ອງຂີ້ປະຕິວສຳລັບເຂົາແມ່ນບໍ່? ແຕ່ຄົນທຸກນີ້ນະ ມັນບໍ່ທຳມະດາ. ເງິນ 1000 ກີບ 2000 ກີບ ໄດ້ເຊື່ອງເອົາແທ້ເອົາວ່າ ຍາດໂຍມເອີຍ. ເກັບເຊື່ອງເອົາໄວ້ ກ່ອນຈະໄດ້ເປັນຮອດ 10 ພັນ ຮອດແສນນີ້ນະ. ສຳລັບຄົນແບບນີ້ນະ ເຂົາກ້າສະຫຼະໄດ້ນີ້ ບໍ່ທຳມະດາເລີຍ ອາດຕະມາວ່າ. ອາດຕະມາກໍຈື່ມາຮອດມື້ນີ້ ຜ່ານມາ 10 ກວ່າປີແລ້ວ ອາດຕະມາຈື່ເລີຍ. ຈື່ຂະໜາດເລີຍເລື່ອງນີ້ ນຳມາເວົ້າສູ່ພວກເຮົາຟັງ ເພື່ອເປັນເຄື່ອງເຕືອນໃຈເຮົາວ່າ ຍາດໂຍມນີ້ນະ ບາງທີເຂົາບໍ່ໄດ້ຕ້ອງການອີ່ຫຍັງຈາກພວກເຮົາເລີຍ. ເຂົາຄິດແຕ່ວ່າຄູບາອາຈານມີສິນມີທຳ ຈະເຮັດທານຂອງເຂົາໃຫ້ບໍລິບູນຂຶ້ນ. ເພິ່ນໄດ້ບໍລິໂພກປັດໄຈຂອງເຂົາແລ້ວ ຈະໄປປະພຶດສິນປະຕິບັດທຳໃຫ້ຍິ່ງໆຂຶ້ນ ຫຼືສຶກສາທຳມະຄຳສອນ ນຳມາບອກມາກ່າວໃຫ້ເຂົາຟັງ ໃຫ້ເຂົາເຂົ້າໃຈ ໃຫ້ເຂົາດຳເນີນໄປໃນທາງທີ່ຈະໄປສູ່ສຸຄະຕິໂລກສະຫວັນ ສູ່ມັກຜົນນິບພານ. ເຂົາຄິດສ່ຳນັ້ນນະ ເຂົາຄິດແບບນີ້ເນາະ. ເຮົາກໍເລີຍຕ້ອງມາສຳໜຽກ. ສະນັ້ນເຮົາມີຕົ້ນທຶນດີແລ້ວ ແລະກໍເວລານີ້ມັນເໝາະເຫຼືອເກີນໃນການຈະປະຕິບັດທຳນີ້. ເປັນຫຍັງຈຶ່ງບອກວ່າເໝາະລະ? ພະສຳມາສຳພຸດທະເຈົ້າຕັດໄວ້ແບບນີ້ວ່າ ພິກຂຸທັງຫຼາຍ, ສະໄໝຫ້າສະໄໝນີ້ເປັນເວລາບໍ່ເໝາະບໍ່ຄວນໃນການຈະປະພຶດພົມມະຈັນ, ຈະປາລົບຄວາມພຽນ. ຫ້າສະໄໝມີຫຍັງແດ່ລະ? ເວລາທີ່ພິກຂຸເຖົ້າແກ່ຊະລາ, ລຸກກະຊິລຸກຍາກແລ້ວ. ບາງຄົນນີ້ລຸກເອົາຕີນສະບົງກໍບໍ່ເປັນແລ້ວ ແນວພໍບາງແນວພໍ ມີບໍ່ລະຢູ່ນີ້ຂະນ້ອຍ? ໜ້າຈະບໍ່ທັນເຖິງຂັ້ນນັ້ນດອກພວກເຮົາ. ແນວພໍບາງແນວພໍນີ້ບໍ່ແມ່ນເດ້ຂະນ້ອຍ ອາຍແທນເຮົານີ້ເນາະ. ແຕ່ເຮົາກໍຊິເປັນແບບນັ້ນແຫຼະ ອະນາຄົດຫັ້ນນະ. ຕີນສະບົງບໍ່ຄ່ອຍເອົາ ອັນແນວພໍນີ້ນະ ຄືຊິບໍ່ມີດອກຂະນ້ອຍວ່າເນາະ. ຫຼວງພໍ່ໃຫຍ່ຢູ່ນີ້ເຮົານີ້ເນາະ ຄືຊິບໍ່ມີ. ບາງເທື່ອເພິ່ນລຸກ ເພິ່ນກໍລຸກເພີເວີຂຶ້ນເລີຍຫັ້ນນະ. ໄດ້ຮ້າຍເອົາ ຢູ່ວັດມີອົງໜຶ່ງ ຢ່າພໍ ສຳລວມຢ່າແມ່ ລຸກກໍໄດ້ນະ ເອົາຕີນສະບົງແດ່. ເຫັນບໍ່? ເຖົ້າແກ່ແລ້ວກໍຢາກເຮັດດີໆຢູ່ດອກ ແຕ່ມັນເຮັດຍາກ ບໍ່ຄືຄົນໜຸ່ມເນາະ. ຄືຍາພໍ່ຫຼັກຊາວນີ້ຍັງໄຄເດ້ ຍັງຍາພໍ່ສ່ຳນີ້. ຄັນອີກຈັກ 5 ປີ 10 ປີ ບໍ່ເປັນເລີຍ. ອີ່ຫຍັງກໍຈະລວນໄປໝົດລະຮ່າງກາຍ. ພະພຸດທະເຈົ້າໄດ້ບອກວ່າ ເວລາທີ່ແກ່ເຖົ້ານີ້ ບໍ່ແມ່ນເວລາທີ່ຈະປາລົບຄວາມພຽນ ບໍ່ເໝາະ. ສອງ ເວລາປ່ວຍໄຂ້ອາພາດ ເຈັບປ່ວຍຢູ່ນີ້ຈະໄປປາລົບຄວາມພຽນ ບໍ່ແມ່ນການ ບໍ່ແມ່ນສະໄໝ ບໍ່ແມ່ນການ ບໍ່ແມ່ນສະໄໝ. ປ່ວຍໄຂ້ຢູ່ຈະໄປປະຕິບັດທຳແນວໃດ? ໂລກເກົາກິນຢູ່ ຈະໄປນັ່ງສະມາທິເດີນຈົງກົມໄດ້ຈັ່ງໃດແມ່ນບໍ່? ກະເພາະຫຼິ້ນງານຢູ່ ຄວາມດັນຂຶ້ນຢູ່ ຈະໄປປະຕິບັດທຳໄດ້ຈັ່ງໃດ? ນີ້ບໍ່ແມ່ນການ ບໍ່ແມ່ນສະໄໝ. ສາມ ເວລາເຂົ້າຍາກໝາກແພງ ພິກຂຸບິນທະບາດຫາອາຫານໄດ້ຍາກ. ອາຫານກໍນ້ອຍໆ ບິນທະບາດບາງມື້ໄດ້ແຕ່ຄຳສອງຄຳມາແບ່ງກັນ ໄດ້ປັ້ນສອງປັ້ນມາແບ່ງກັນ ມັນຈະປະຕິບັດທຳໄດ້ສະດວກຈັ່ງໃດແມ່ນບໍ່? ສີ່ ເວລາທີ່ມີຄວາມກຳເລີບໃນປ່າໃນດົງ ຊາວບ້ານພາກັນອົບພະຍົບໜີ ມີເສິກ ມີເສືອ ມີອັນຕະລາຍຕ່າງໆ ແລ້ວຊາວບ້ານຕ້ອງໜີ. ນີ້ກໍບໍ່ແມ່ນການ ບໍ່ແມ່ນສະໄໝທີ່ຈະຢູ່ປະພຶດພົມມະຈັນ ທີ່ຈະປາລົບຄວາມພຽນ. ຄັນເຂົາໜີກໍຕ້ອງໜີນຳເຂົາແມ່ນບໍ່? ເພາະເຂົ້ານ້ຳຊ້ຳປາຕ້ອງອາໄສເຂົາແມ່ນບໍ່? ຫຸງຫາເຂົ້າປາກິນເອງກໍບໍ່ໄດ້ພະ ເກັບອາຫານໄວ້ກິນເອງກໍບໍ່ໄດ້ ເປັນອາບັດປາຈິດຕີ. ຫຸງຫາເຂົ້າປາອາຫານເອງເປັນອາບັດທຸກກົດ ເກັບອາຫານໄວ້ທີ່ຢູ່ເປັນອາບັດທຸກກົດ. ໂອ້ ມີແຕ່ແນວກັບແນວ ອັນພະນີ້ເນາະ. ມັນຊິໄປເຮັດໃດກໍຕ້ອງອາໄສເຂົາ ຄັນເຂົາໜີກໍຕ້ອງໜີນຳເຂົາ ໜີຢູ່ແບບນີ້ມັນຈະປະພຶດປາລົບຄວາມພຽນໄດ້ຈັ່ງໃດແມ່ນບໍ່? ສຸດທ້າຍ ພະພິກຂຸສົງແຕກແຍກກັນ ບາດໝາງກັນ ຈິ້ມແທງກັນດ້ວຍຫອກຄືປາກ ຖິ້ມປະກັນ ບໍ່ຫຼຽວແລກັນ. ຄົນທີ່ບໍ່ເຫຼື້ອມໃສກໍບໍ່ເຫຼື້ອມໃສ, ຄົນທີ່ເຫຼື້ອມໃສແລ້ວກໍເປັນຢ່າງອື່ນ. ນີ້ກໍບໍ່ແມ່ນການ ບໍ່ແມ່ນສະໄໝທີ່ຈະປາລົບຄວາມພຽນ. ຍາດໂຍມເຂົາບໍ່ເຫຼື້ອມໃສແລ້ວ ເຂົາບໍ່ຖວາຍທານແລ້ວ ຍ້ອນຕົວເອງທະເລາະເບາະແວ້ງຜິດຖຽງກັນ. ອາດຕະມາວ່າສະໄໝປັດຈຸບັນນີ້ມີຫຼາຍແລ້ວເດ້ ຫຼາຍແລ້ວ ຜິດປ້ອງຕ້ອງຖຽງກັນ ບາດໝາງກັນ ໃສ່ຮ້າຍປ້າຍສີກັນ. ຍາດໂຍມເຂົາກໍເອື້ອມລະອາເນາະ ບາງເທື່ອເນາະ ແຮ່ງພະຜູ້ໃຫຍ່ແດ່ໜ້ອຍໜຶ່ງຊະ ເປັນເຈົ້າອາວາດຂຶ້ນມາບໍ ສົມມຸດເນາະ ເປັນເຈົ້ານີ້ເຈົ້ານັ້ນຂຶ້ນມາບໍ ລະແຮ່ງຜິດແຮ່ງຖຽງກັນ ໂອ້ຍ ແຮ່ງໜ້າເອື້ອມລະອາ ເຫັນບໍ່ ແຮ່ງໜ້າເອື້ອມລະອາ. ທຳມະດາສັງຄົມຂອງພະເປັນສັງຄົມທີ່ຖິ້ມຮູບແບບເຮືອນແບບຊານອອກມາແລ້ວ ຄວນຈະປະພຶດແບບຜູ້ມັກນ້ອຍສັນໂດດ ຜູ້ມີເມດຕາກະລຸນາຕໍ່ກັນ ມີຈິດໃຈອີ່ດູກູນາກັນ ເຫັນອົກເຫັນໃຈກັນ ແມ່ນບໍ່? ອັນນີ້ບໍ່ແມ່ນມາຜິດປ້ອງຕ້ອງຖຽງກັນຊ້ຳ ໜ້າເອື້ອມລະອາບໍ່ແມ່ອອກຕິກ? ສັດທາຍັງພໍມີບໍ່ພວກເຮົາ? ມີມັນກະຫາຍເນາະ ບໍ່ມີມັນກະບໍ່ມີເລີຍໄດ໋ນີ້ເດ້ ມັນເປັນແບບນັ້ນ. ນີ້ ເວລານີ້ບໍ່ແມ່ນເວລາຄວນປະພຶດ ເພິ່ນວ່າ ແຕ່ວ່າການຫ້າ ການສະໄໝຫ້າສະໄໝນີ້ຄວນປະພຶດ ພົມມະຈັນຄວນປາລົບຄວາມພຽນ ມີຫຍັງແດ່? ໜຶ່ງ ພິກຂຸບໍ່ເຖົ້າແກ່ຊະລາ ກຳລັງວັງຊາກຳລັງດີເລີຍນີ້. ສອງ ບໍ່ປ່ວຍໄຂ້ ບໍ່ອາພາດ. ສາມ ບໍ່ແມ່ນເວລາເຂົ້າຍາກໝາກແພງ ບິນທະບາດຫາອາຫານໄດ້ງ່າຍ. ສີ່ ຊາວບ້ານຢູ່ຜາສຸກ ບໍ່ໄດ້ຍົກຍ້າຍ ບໍ່ໄດ້ຫຼົບໜີ. ຫ້າ ພະສົງຖືກຕ້ອງປອງດອງກັນ ບໍ່ທະເລາະເບາະແວ້ງກັນ ບໍ່ດ່າບໍ່ວ່າກັນ ບໍ່ສໍ້ບໍ່ສຽດກັນ ບໍ່ໃສ່ຮ້າຍປ້າຍສີກັນ ເຂົ້າກັນໄດ້ເໝືອນນ້ຳ ແລະ ນ້ຳນົມ. ນີ້ແຫຼະເປັນການເປັນສະໄໝທີ່ຄວນປາລົບຄວາມພຽນ. ພວກເຮົານີ້ມີໝົດເລີຍຕອນນີ້ ບໍ່ໄດ້ແກ່ເຖົ້າຈົນເຮັດອີ່ຫຍັງບໍ່ໄດ້ແມ່ນບໍ່? ຮ່າງກາຍກໍບໍ່ໄດ້ເຈັບເປັນຈົນວ່າບໍ່ສາມາດມາປະພຶດສິນປະຕິບັດທຳໄດ້. ອາຫານກໍຍາດໂຍມອຸປະຖຳດີໆ ຊາວບ້ານກໍຢູ່ກັນຜາສຸກ ບໍ່ໄດ້ກຳເລີບ ບໍ່ໄດ້ອົບພະຍົບອີ່ຫຍັງ. ພະສົງກໍຖືກຕ້ອງປອງດອງກັນ ພະເຖລະເວົ້າແລ້ວກໍເຮັດຕາມພະເຖລະ ຖືກຕ້ອງປອງດອງກັນໝົດ. ຄວນແລ້ວ ຄວນປະພຶດພົມມະຈັນ ຄວນປາລົບຄວາມພຽນ. ແກ່ເຮົາໃສ່ໃຈວ່າ ເຮົາໂຊກດີແລ້ວຕອນນີ້ ເຮົາໂຊກດີ. ມີບໍ່ຜູ້ຍັງບໍ່ໂຊກດີນີ້? ພວກລາງນີ້ນະ ພວກຂວັນ ພວກກົງນີ້ຍັງບໍ່ໂຊກດີນີ້ນະ ເພາະຍັງບໍ່ໄດ້ບວດ. ຢາກໂຊກດີບໍ່ລະ? ບອກແມ່ອອກຕົ້ນເດີ ຂ້ອຍຢາກໂຊກດີແລ້ວເດ້ເຖົ້າເອີຍ ໃຫ້ຂ້ອຍຂໍບວດຊະ. ພວກລາງຄືກັນເນາະ. ໂອ້ຍ ຂະໜາດພວກລາງບວດແລ້ວ ອາຈານແສງພຸດທິໄຊໃຜນີ້ ມັນຈະໄດ້ບໍ່ມີຜູ້ພາໄປນີ້ໄປຫັ້ນ ເຮັດນີ້ເຮັດຫັ້ນຊ່ອຍເດ້ເນາະ. ຜູ້ທີ່ໂຊກດີຄືຜູ້ອອກບວດແລ້ວ ເໝາະແລ້ວຕອນນີ້ ແຕ່ຍາດໂຍມຍັງບໍ່ໂຊກດີ. ແຕ່ຜູ້ໃດຕັດສິນໃຈໄດ້ ອັນນີ້ດີຫຼາຍ ໜ້າອະນຸໂມທະນາເດ້. ໃນຄຳພີອັງຄຸດ ຂໍອະໄພ ໃນຄຳພີຂຸດທະກະນິກາຍ ອິຕິວຸດຕະກະ ພະພຸດທະເຈົ້າບອກວ່າ ພິກຂຸທັງຫຼາຍ ສຽງອັນເກີດແຕ່ປີຕິສາມປະການນີ້ ຍ່ອມເກີດຂຶ້ນໃນສາມສະໄໝ. ເທວະດາຍ່ອມເປັ່ງອອກມາໃນສາມສະໄໝນີ້. ສາມສະໄໝເປັນຈັ່ງໃດ ພິກຂຸທັງຫຼາຍ? ພິກຂຸທັງຫຼາຍ ກຸນລະບຸດບາງຄົນໃນໂລກນີ້ ແຖຜົມ ແຖໜວດ ນຸ່ງຫົ່ມຜ້າກາສາວະພັດ ອອກຈາກເຮືອນບວດເປັນບັນພະຊິດ. ສຽງທີ່ເປັ່ງອອກຈາກປາກຂອງເທວະດາທີ່ເກີດຈາກຄວາມປຶ້ມປີຕິຍິນດີ ຍ່ອມເປັ່ງສາທຸການອອກມາວ່າ ທ່ານຜູ້ຈະເລີນທັງຫຼາຍເອີຍ, ກຸນລະບຸດຜູ້ນີ້ກຳລັງຈະຕຽມເຮັດເສິກກັບພະຍາມານແລ້ວ. ນີ້ແຫຼະເປັນສຽງປະການທີໜຶ່ງທີ່ເປັ່ງອອກມາໃນສະໄໝທີໜຶ່ງນີ້. ແຄ່ເຫັນບວດຊື່ໆ ແຄ່ເຫັນຕັດສິນໃຈບວດໄດ້ ໂກນຜົມໄດ້ ໂກນໜວດໄດ້ ນຸ່ງຫົ່ມຜ້າກາສາວະພັດໄດ້ ເທວະດາຊື່ນຊົມຍິນດີແລ້ວວ່າ ໂອ້ ເຈົ້າເກັ່ງເນາະ ນີ້ເຈົ້າຕຽມພ້ອມທີ່ຈະສູ້ກັບພະຍາມານແລ້ວວ່າຊັ້ນ ຕຽມແລ້ວ ຕຽມກອງກຳລັງຈະສູ້ກັບພະຍາມານແລ້ວ. ອັນນີ້ສະໄໝທີໜຶ່ງເລີຍ. ພິກຂຸທັງຫຼາຍ ໃນການໃດກໍຕາມ ກຸນລະບຸດນັ້ນປາລົບຄວາມພຽນ ຈະເລີນໂພທິປັກຂີຍະທຳທັງເຈັດປະການ ຄື ສະຕິປັດຖານສີ່ ສຳມະປະທານສີ່ ອິດທິບາດສີ່ ອິນຊີຫ້າ ພະລະຫ້າ ໂພຊຊົງເຈັດ ອະລິຍະມັກມີອົງແປດ. ໃນການນັ້ນ ເທວະດາຍ່ອມເປັ່ງສຽງສາທຸການອັນເກີດຈາກຄວາມປື້ມປີຕິອອກມາວ່າ ທ່ານຜູ້ຈະເລີນທັງຫຼາຍ, ກຸນລະບຸດນີ້ກຳລັງສູ້ຮົບກັບພະຍາມານແລ້ວ. ນີ້ແຫຼະເປັນສຽງທີ່ເປັ່ງອອກມາຈາກຄວາມປື້ມປີຕິໃຈຂອງເທວະດາ ສະໄໝທີສອງ. ເຫັນເຮົາມາເດີນຈົງກົມ, ເຫັນເຮົາມານັ່ງສະມາທິ, ເຫັນເຮົາປາລົບຄວາມພຽນ, ເຂົາດີໃຈ, ເທວະດາເຂົາໂສ້ຊ້ອງສາທຸການກັນແລ້ວວ່າ ທ່ານຜູ້ຈະເລີນ, ເບິ່ງແມ້ນີ້ ກຸນລະບຸດນີ້ນີ້ນະ ຈັບອາວຸດອອກມາສູ້ກັບພະຍາມານແລ້ວ. ອາວຸດຂອງເຂົາຄືຫຍັງລະ? ນັ້ນແຫຼະ ສະຕິ ສຳປະຊັນຍະ ວິລິຍະ ສຸດຕະ ເປັນຕົ້ນຂອງເຂົານັ້ນແຫຼະ ເອີ້ນວ່າອາວຸດຂອງເຂົາ. ເຂົາກຳລັງຕໍ່ສູ້ກັບພະຍາມານຢູ່. ກິເລສະມານນັ້ນແຫຼະ ເທວະບຸດຕະມານພ້ອມເນາະ. ກິເລສະມານນີ້ເຮັດໃຫ້ເຈົ້າບໍ່ຢາກລຸກ, ເຈົ້າຕ້ອງສູ້ແມ່ນບໍ່? ກິເລສະມານເຮັດໃຫ້ເຈົ້ານີ້ທົນຕໍ່ອາລົມທີ່ໜ້າປາດຖະໜາບໍ່ໄດ້. ກິເລສະມານເຮັດໃຫ້ເຈົ້າທົນຕໍ່ອາລົມທີ່ບໍ່ໜ້າປາດຖະໜາບໍ່ໄດ້. ເຈົ້າກໍຕ້ອງເອົາສະຕິສຳປະຊັນຍະນີ້ມາຕໍ່ສູ້ກັບມັນ ໃຫ້ເຈົ້າດຳເນີນກິດອັນເປັນກຸສົນຕໍ່ໄປໄດ້. ພະພຸດທະເຈົ້າຕັດອີກວ່າ ພິກຂຸທັງຫຼາຍ, ໃນການໃດສະໄໝໃດ ກຸນລະບຸດນັ້ນບັນລຸເຈໂຕວິມຸດ ປັນຍາວິມຸດ ອັນບໍ່ມີອາສະວະ ເພາະອາສະວະທັງຫຼາຍສິ້ນໄປ ເຂົ້າເຖິງຢູ່ໃນປັດຈຸບັນ. ໃນການນັ້ນເທວະດາຍ່ອມເປັ່ງສຽງສາທຸການອັນເກີດຈາກປີຕິອອກມາວ່າ ທ່ານຜູ້ຈະເລີນທັງຫຼາຍ, ກຸນລະບຸດນີ້ເອົາຊະນະພະຍາມານໄດ້ແລ້ວ, ຍຶດຍຸດທະພູມໄດ້ແລ້ວ, ຊະນະສົງຄາມແລ້ວ. ນີ້ເປັນສຽງທີ່ເປັ່ງອອກຈາກປີຕິຂອງເທວະດາທັງຫຼາຍ ປະການທີສາມ ສະໄໝທີສາມ. ເອົາແຫຼະ ພວກເຮົາອາດຈະບໍ່ກັນຮອດດອກ ເຈໂຕວິມຸດ ປັນຍາວິມຸດ. ເຈໂຕວິມຸດຄືຫຍັງ? ສະມາທິທີ່ເກີດຂຶ້ນໃນອະລະຫັດຕະຜົນ. ປັນຍາວິມຸດເດ? ປັນຍາຄືສຳມາທິດຖິທີ່ເກີດຂຶ້ນໃນອະລະຫັດຕະຜົນນັ້ນ ເອີ້ນວ່າເຈໂຕວິມຸດ ປັນຍາວິມຸດເນາະ, ໝາຍເຖິງສຳມາສະມາທິ ແລະ ສຳມາທິດຖິທີ່ເກີດຂຶ້ນໃນອະລະຫັດຕະຜົນ ອັນເປັນຜົນຂອງອະລະຫັດຕະມັກນະ. ເວົ້າງ່າຍໆຄືບັນລຸອະລະຫັດຕະຜົນ ອັນເຈໂຕວິມຸດ ປັນຍາວິມຸດນີ້ນະ. ຕອນໃດທີ່ບັນລຸອະລະຫັນ ຕອນນັ້ນເອີ້ນວ່າຊະນະສົງຄາມ. ຕອນນີ້ນີ້ບໍ່ແມ່ນແພ້ຢູ່ດຸໆບໍ່ພວກເຮົາ, ແພ້ຄວາມໂລບ, ແພ້ຄວາມໂກດ, ແພ້ຄວາມຫຼົງ, ແພ້ຄວາມອິດສາລິດສະຫຍາ, ແພ້ຄວາມຟຸ້ງຊ່ານລຳຄານ, ແພ້ຄວາມຫົດຫູ່ທໍ້ຖອຍ, ແພ້ຄວາມຖືເນື້ອຖືໂຕ, ແພ້ມັນຢູ່ຕະຫຼອດເລີຍ. ແຕ່ກໍພະຍາຍາມເອົາຊະນະມັນຢູ່ບາງຄັ້ງບາງຄາວແມ່ນບໍ່? ຕໍ່ສູ້ກັບມັນເນາະ. ສະນັ້ນພວກເຮົາເຖິງຈະຍັງບໍ່ໄດ້ບັນລຸອີ່ຫຍັງດອກ, ແຕ່ເທວະດາເຂົາຊື່ນຊົມຍິນດີແລ້ວ. ໃນການລະຄັ້ງນີ້ແຫຼະທີ່ອາຈານແສງເພິ່ນ, ພໍ່ແມ່ຄູບາອາຈານທຸກອົງເພິ່ນພາເຮົາເຮັດຢູ່ນີ້, ພາເຮົາຈະເລີນກຸສົນ, ພາເຮົາປາລົບຄວາມພຽນຢູ່ນີ້, ເຮັດໃຫ້ເທວະດາໄດ້ອະນຸໂມທະນານຳເຮົາ. ເທວະດາທັງຫຼາຍນີ້ກໍໂສ້ຊ້ອງສາທຸການ, ແຕ່ເຮົາບໍ່ໄດ້ຮັບຮູ້ດອກ, ແຕ່ມັນມີ ມັນເກີດຂຶ້ນ, ພະພຸດທະເຈົ້າຕັດໄວ້ແບບນີ້ເນາະ. ສະນັ້ນມື້ນີ້ ເວລາໝົດແລ້ວບໍ່ຈັກເນາະ ທ່ານອາຈານ, ຈັກໂມງແລ້ວນີ້? ຍັງບໍ່ຮອດ 9 ໂມງຫວາ? ໂອ້ຍເນາະ ຍັງ 3 ນາທີໜຶ່ງ. ກໍຄົງຈະພໍສົມຄວນແກ່ເວລາແລ້ວແຫຼະ ອາດຕະມາວ່າ, ເພາະວ່າຄູບາອາຈານກໍຄົງຈະເຮັດກິດຈະກຳມາໝົດມື້ມື້ນີ້ ແລ້ວກໍຫຼາຍມື້ຜ່ານມາ, ແລ້ວກໍນຳທຳມະມາເວົ້າມາກ່າວໃຫ້ພວກເຮົາໄດ້ຟັງວ່າ ການທີ່ພວກເຮົາຈະລະກິເລດນີ້ນະ ບໍ່ແມ່ນແຕ່ຢູ່ວັດໃດ, ທຸກບ່ອນມັນມີກິເລດເກີດຂຶ້ນຄອບງຳຈິດໃຈເຮົາໝົດ. ເຮົາກໍຕ້ອງລະຢູ່ທຸກບ່ອນ, ລະຢູ່ທຸກທີ່ທຸກເວລາ. ເວລາກິເລດເກີດຂຶ້ນ, ບໍ່ວ່າຈະເປັນກາມວິຕົກ, ພະຍາບາດວິຕົກ, ວິຫິງສາວິຕົກເກີດຂຶ້ນກໍຕາມ, ເຮົາຢ່າຮັບເອົາມັນ. ມັນເກີດຂຶ້ນແລ້ວກໍຮູ້ມັນ, ເຂົ້າໃຈມັນ ແລ້ວກໍສະຫຼັດມັນຖິ້ມ, ຄິດເລື່ອງອື່ນທີ່ມັນຈະບໍ່ມີກາມວິຕົກ, ບໍ່ມີພະຍາບາດ, ບໍ່ມີວິຫິງສາ. ເ ເຮົາຈຶ່ງຊື່ວ່າຜູ້ປາລົບຄວາມພຽນ. ບໍ່ແມ່ນແຄ່ການມານັ່ງຫຼັບຫູຫຼັບຕາ, ບໍ່ແມ່ນການຍ່າງຈົງກົມເທົ່ານັ້ນ. ອັນນັ້ນຮູບແບບ, ແຕ່ວ່າການກຳຈັດກິເລດ, ກິເລດບໍ່ໄດ້ເກີດຂຶ້ນແຕ່ຕອນຍ່າງ, ກິເລດບໍ່ໄດ້ເກີດຂຶ້ນແຕ່ຕອນນັ່ງ, ມັນເກີດຂຶ້ນທຸກຕອນ, ທຸກທີ່, ທຸກເວລາ. ກໍໃຫ້ເຮົາໄດ້ນຳທຳມະຂໍ້ນີ້ໄປຄົບຄິດ, ໄປພິຈາລະນາ. ເອົາລະ, ມື້ນີ້ກໍຄົງຈະພໍສົມຄວນແລ້ວ. ຂໍຢຸດການກ່າວທຳລົງພຽງເທົ່ານີ້. ຂໍອະນຸໂມທະນາບຸນນຳພໍ່ແມ່ຄູບາອາຈານທຸກຮູບທຸກອົງ, ທັງທີ່ເປັນອາຈານກຳ, ທັງທີ່ເປັນລູກກຳ, ຕະຫຼອດເຖິງສາມະເນນ, ອອກຕົນຍາດໂຍມເໝິດສູ່ຜູ້ສູ່ຄົນ, ລວມໄປເຖິງຍາດຕິທຳຜູ້ທີ່ເປັນເຈົ້າພາບ, ເຈົ້າສັດທາ, ອາຫານຫວານຄາວ, ນ້ຳປານະຕ່າງໆ. ກໍຂໍໃຫ້ບຸນກຸສົນທີ່ເກີດຂຶ້ນໃນຄັ້ງນີ້ ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ, ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດ, ບໍ່ວ່າຈະເປັນມະນຸດສົມບັດ, ສະຫວັນສົມບັດ ຫຼື ນິບພານສົມບັດກໍຕາມ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານ ຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ. ສາທຸ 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 ອະນຸໂມທາ.